ບາຍດີທ່ານຜູ້ຊົມທີ່ເຄົາລົບທຸກໆທ່ານທີ່ຊົມລາຍການລາວແພລເນັດທີວີ ມື້ນີ້ກໍມາພົບກັບຂ້ານ້ອຍອີກເຊັ່ນເຄີຍເນາະທ່ານຜູ້ຊົມເນາະ. ຈິງໆ ເວລາ 5 ໂມງເນາະ ຂ້ານ້ອຍກໍພະຍາຍາມຊິມາໃຫ້ຕົງເວລາເນາະ 5 ໂມງເນາະ. ຈັ່ງໃດກໍແລ້ວແຕ່ເນາະ ກໍຊ້າຄືເກົ່າຢູ່ເນາະ 5 ໂມງ 10 ນາທີ. ຈັ່ງໃດກໍແລ້ວແຕ່ ຂ້ານ້ອຍຊິມາ ຖ້າຊ້າຂ້ານ້ອຍກໍຢູ່ເກີນໃຫ້ທ່ານຜູ້ຊົມຢູ່ແລ້ວເນາະ. ກ່ອນອື່ນເບິດເນາະ ກ່ອນຂ້ານ້ອຍຊິເຂົ້າສູ່ລາຍການ ຂ້ານ້ອຍຂໍທັກທາຍທ່ານຜູ້ຊົມທີ່ເຄົາລົບຫຼາຍໆທ່ານທີ່ໂທເຂົ້າມາ ແລ້ວກະສົ່ງແຊັດເຂົ້າມາທາງເຟສບຸກເນາະ ກໍຂໍທັກທາຍຫຼາຍໆທ່ານ ນ້ອງນ້ອຍເນາະ ນ້ອງນ້ອຍທາງເຟສບຸກ ແລ້ວກະນ້ອງນ້ອຍທາງວໍຊິງຕັນ ແລ້ວກະເອື້ອຍນາງທາງແຄລິຟໍເນຍເນາະ ແມ່ແສງທີ່ສົ່ງເມສເຊັດຂໍ້ຄວາມມາໃຫ້ ແລ້ວກະເອື້ອຍນິດທີ່ໂທມາມື້ເຊົ້ານີ້ເນາະ ຕອນນັ້ນເດືອນບໍ່ໄດ້ຢູ່ ເຂົ້າມາເຫັນມິສຄໍຢູ່ ແຕ່ງານຫຍຸ້ງໆ ບໍ່ໄດ້ໂທເນາະ. ຖ້າເອື້ອຍນິດເບິ່ງລາຍການຢູ່ ເອື້ອຍນິດກໍສາມາດໂທເຂົ້າເດີ ໂທຫາກັນໄດ້ເດີ. ແລ້ວກະພີ່ສົມໃຈເນາະ ພີ່ສົມໃຈທາງນິວເມັກຊິໂກເນາະ ແລ້ວກະຫຼາຍໆທ່ານທີ່ທາງເຟສບຸກທີ່ສັ່ງຂອງເຂົ້າມາທາງເຟສບຸກ ກໍຂໍຂອບອົກຂອບໃຈເປັນຢ່າງສູງທີ່ເພິ່ນສັ່ງຂອງເຂົ້າມາເນາະ ທ່ານຜູ້ຊົມຫຼາຍໆທ່ານ. ກໍຂໍທັກທາຍເນາະ ທາງເອື້ອຍບຸນເພັງທາງໂຄໂລຣາໂດເນາະ ທີ່ເປັນຕົວແທນຈຳໜ່າຍສະໝຸນໄພເນາະ ອັນນີ້ເພິ່ນເປັນຕົວແທນຈຳໜ່າຍທີ່ເພິ່ນສັ່ງເຂົ້າມາຫຼາຍອີ່ຫຼີເນາະ. ກໍຂໍທັກທາຍຫຼາຍໆທ່ານທີ່ສັ່ງຂອງເຂົ້າມາ ຫຼາຍໆທ່ານທີ່ຊົມລາຍການ ຫຼືເປັນແຟນເພຈແຟນລາຍການ ກໍຂໍທັກທາຍທຸກໆຄົນເນາະ. ເຖິງແມ້ວ່າເດືອນຊິຈຳຊື່ບໍ່ໄດ້ ບໍ່ໄດ້ເອີ່ຍຊື່ທ່ານຜູ້ຊົມເນາະ ກໍຂໍທັກທາຍເບິດທຸກຜູ້ທຸກຄົນເນາະ ລວມທາງເຟສບຸກ ທາງເຟສບຸກບາງທ່ານກໍຍັງບໍ່ຮູ້ວ່າເຮົາມີລາຍການຊັອບປິງອອນລາຍເນາະ ທ່ານຜູ້ຊົມ ຊັອບປິງອອນລາຍໃນທີວີ ໂຮມຊັອບປິງເນາະ ກໍຍັງບໍ່ທັນຊາບເນາະວ່າເຮົາມີ ຫຼືໂຮມຊັອບປິງໃນທີວີເນາະ. ທ່ານຜູ້ຊົມສາມາດຕິດຕາມລາຍການຂອງຂ້ານ້ອຍໄດ້ ວັນຈັນເຖິງວັນອາທິດເນາະ. ວັນຈັນເຮົາກໍຊິມີລາຍການຕອນບ່າຍ 3 ໂມງ ຄືບລັງກາໂຊ ຊິມີລູກນ້ອງຂ້ານ້ອຍເພິ່ນຊິມາໂຊສິນຄ້າ ໂຊເສື້ອຜ້າໄໝໃຫ້ທ່ານຜູ້ຊົມໄດ້ຊົມກັນເນາະ. ແລ້ວກະຂ້ານ້ອຍກໍພະຍາຍາມຈັດສະເກຈູຢູ່ໃຫ້ສະຫຼັບກັນວ່າ ເພາະວ່າຫຼາຍໆທ່ານທີ່ສັ່ງຂອງເຂົ້າມາ ບາງທ່ານກໍຢາກເບິ່ງສິ້ນ ບາງທ່ານກໍຢາກເບິ່ງເສື້ອ ບາງທ່ານເພິ່ນບໍ່ໃສ່ເສື້ອຜ້າໄໝ ເພິ່ນກໍຢາກເບິ່ງເສື້ອຜ້າຊັມເມີເນາະ. ຂ້ານ້ອຍກໍຊິຈັດໃຫ້ມັນຖືກກັນວ່າມື້ໃດຊິລົງສະເກຈູກັນເນາະ. ແນ່ນອນວ່າທ່ານຜູ້ຊົມຊິໄດ້ຊັອບປິງກັນໄດ້ເນາະ. ຂ້ານ້ອຍກໍຊິເປີດຣີຣັນໄປເລື້ອຍໆເນາະ. ແລ້ວກະລາຍການສະໝຸນໄພເນາະ ກໍຊິເປັນພໍ່ຍອດຊາຍ ມື້ນີ້ກັບມື້ອື່ນ. ມື້ນີ້ນີ້ຕອນເຊົ້າເພິ່ນບໍ່ໄດ້ອອກເນາະ ຂ້ານ້ອຍກະ ເພາະວ່າເພິ່ນມີພາລະຂອງເພິ່ນເນາະ. ຕອນແລງທ່ານຜູ້ຊົມກໍຕິດຕາມເພິ່ນໄດ້ເໝືອນເດີມເນາະ ທ່ານຜູ້ຊົມເນາະ ເວລາ 7 ໂມງຫາ 9 ໂມງ ກັບລາຍການຕີຄ້ອງຮ້ອງປ່າວນັ້ນເອງເນາະ. ລາຍການຂອງພໍ່ຍອດຊາຍເນາະ ເພິ່ນຊິອອກຄູ່ມື້ເນາະ ເວລາ 11 ໂມງຫາບ່າຍໂມງຕອນເຊົ້າ ແລ້ວກະເວລາ 7 ໂມງຫາ 9 ໂມງຕອນແລງເນາະ. ທ່ານຜູ້ຊົມກໍສາມາດຕິດຕາມເພິ່ນໄດ້ຕະຫຼອດເວລາເນາະ. ສຳລັບຕອນບ່າຍກໍມີບ່າຍ 3 ໂມງຫາບ່າຍ 4 ໂມງ ເປັນງານສິນຄ້າໂຊ ໂຊເສື້ອຜ້າເນາະ ເປັນບລັງກາໂຊເນາະ. ທ່ານຜູ້ຊົມກໍສາມາດໂຊໄດ້ ຕິດຕາມເພິ່ນໄດ້ຄືກັນ. ຕອນເວລາ 5 ໂມງຫາ 6 ໂມງກໍເປັນລາຍການຂອງຂ້ານ້ອຍເນາະ. ບາງມື້ ສ່ວນຫຼາຍຂ້ານ້ອຍຊິຢຸດມື້ໜຶ່ງສອງມື້ ແຕ່ຂ້ານ້ອຍກໍຍັງບໍ່ລົງສະເກຈູ. ມື້ນີ້ຂ້ານ້ອຍຊິຂຽນໃຫ້ມັນເສັດ ແລ້ວມື້ອື່ນຂ້ານ້ອຍຊິມາເວົ້າໃຫ້ທ່ານຜູ້ຊົມຟັງເນາະ. ຈັ່ງໃດກໍແລ້ວແຕ່ເນາະ ຂ້ານ້ອຍ ທ່ານຜູ້ຊົມ ຖ້າທ່ານຜູ້ຊົມທ່ານໃດສົນໃຈ ຕອນນີ້ຂ້ານ້ອຍຢູ່ໃນລາຍການສົດແລ້ວເນາະ ທ່ານຜູ້ຊົມເນາະ. ກ່ອນຊິເຂົ້າສູ່ລາຍການຜ້າໄໝເນາະ ຂ້ານ້ອຍຂໍເວົ້າເຖິງສິນຄ້າສະໝຸນໄພທີ່ເຮົາມີຈຳໜ່າຍຢູ່ເນາະ ທ່ານຜູ້ຊົມເນາະ. ອັນນີ້ກໍແມ່ນສະໝຸນໄພໝາກຂຽບຝຣັ່ງເນາະ ທີ່ເຮົາມີຢູ່ປະຈຳ ແຕ່ຊາເຮົາຂາດຕະຫຼາດໄປເນາະ ມີແຕ່ເຂົ້າມາແມ່ນຊາໝາກນັດ ເພາະວ່າຊາໝາກນັດຂ້ານ້ອຍຊິສັ່ງຫຼາຍເປັນພິເສດ ເພາະວ່າຊາໝາກນັດນີ້ເປັນທີ່ຕ້ອງການຂອງທ່ານຜູ້ຊົມຫຼາຍໆທ່ານ ລວມເຖິງແມ່ຂ້ານ້ອຍເອງ ເພາະວ່າຊາໝາກນັດນີ້ທີ່ເຮົາສັ່ງເຂົ້າມາຫຼາຍ ມັນກະຊິດີສຳລັບທ່ານຜູ້ຊົມທີ່ມີລະບົບຂັບຖ່າຍບໍ່ດີເນາະ. ກິນໝາກນັດເຮົານີ້ກະ ກິນໝາກນັດມັນຊິເຮັດໃຫ້ລະບົບຂັບຖ່າຍດີ ແລະແຖມຍັງລົດຄວາມອ້ວນອີກເນາະ ທ່ານຜູ້ຊົມເນາະ. ຂ້ານ້ອຍກະຊິຂໍເວົ້າເລື່ອງໝາກຂຽບຝຣັ່ງກ່ອນເນາະ. ໝາກຂຽບຝຣັ່ງເຮົານີ້ຊິຖົງໜຶ່ງ 40 ດອນ ສາມຖົງ 100 ເນາະ ລວມຄ່າຝາກຄ່າສົ່ງລຽບຮ້ອຍ. ແຕ່ສັບພະຄຸນຂອງມັນ ໝາກຂຽບຝຣັ່ງນີ້ ມັນປ້ອງກັນບໍ່ໃຫ້ມະເຮັງເກີດຂຶ້ນກັບເຮົາ ແລ້ວກໍຍັງຊ່ອຍຮັກສາມະເຮັງໄດ້ຫຼາຍກວ່າຄີໂມເຖິງ 10,000 ເທົ່າ. ຖ້າທ່ານຜູ້ຊົມທ່ານໃດໃສ່ຄີໂມຢູ່ເນາະ ໝາກຂຽບຝຣັ່ງນີ້ຊິຊ່ອຍຂ້າເຊວມະເຮັງໄດ້ຫຼາຍໆຊະນິດເນາະ ໄດ້ເຖິງ 12 ຊະນິດ ໂດຍສະເພາະທີ່ມະເຮັງຕັບ ມະເຮັງປອດ ມະເຮັງເຕົ້ານົມ ມະເຮັງຕ່ອມລູກໝາກ ມະເຮັງລຳໄສ້ ມະເຮັງປອດອີກເນາະ ທ່ານຜູ້ຊົມເນາະ. ແລ້ວກະຫຼາຍໆມະເຮັງ ບາງເທື່ອຂ້ານ້ອຍກະຊິບໍ່ໄດ້ບອກທ່ານຜູ້ຊົມເບິດຄູ່ອັນຄູ່ແນວເນາະ ແຕ່ເພິ່ນຊິເອົາລົງໃຫ້ທ່ານຜູ້ຊົມໄດ້ຊົມກັນ ທີ່ພວກວິໄຈມະເຮັງແຫ່ງຊາດເພິ່ນໄດ້ເອົາມາວິໄຈໃຫ້ທ່ານຜູ້ຊົມໄດ້ເບິ່ງໄດ້ຊົມກັນເນາະ ວ່າໝາກຂຽບຝຣັ່ງນີ້ມັນຮັກສາມະເຮັງ ແລະປ້ອງກັນມະເຮັງໄດ້ອີ່ຫຼີບໍ່ເນາະ ທ່ານຜູ້ຊົມ. ອັນນີ້ໄດ້ວິໄຈອອກມາແນ່ນອນແລ້ວລຽບຮ້ອຍແລ້ວ ວິໄຈມະເຮັງແຫ່ງຊາດຈາກອາເມລິກາ ເທັກຊັສ ເອີຍ ຂໍອະໄພເນາະ ຈາກອາເມລິກາ ແລ້ວກະຈາກເມືອງໄທ ແລ້ວກະເກົາຫຼີເນາະ ທ່ານຜູ້ຊົມເນາະ. ທ່ານຜູ້ຊົມກະສາມາດຕິດຕາມໄດ້ເນາະ ສຶກສາກ່ອນ ກ່ອນຊິຊື້ໄປຈຳໜ່າຍເນາະ ໃຫ້ສຶກສາຈົນຮູ້ເຖິງ ຮູ້ເຖິງສັບພະຄຸນຂອງມັນແນ່ນອນ ແລະ ທ່ານຜູ້ຊົມຈັ່ງສັ່ງເນາະ ທ່ານຜູ້ຊົມເນາະ. ຫຼືວ່າທ່ານຜູ້ຊົມມີລູກມີຫຼານ ທ່ານຜູ້ຊົມກໍສາມາດໃຫ້ລູກໃຫ້ຫຼານໄປຢູທູບບີບເບິ່ງເນາະ ວ່າໝາກອັນນີ້ນີ້ມັນຊື່ດັງຂະໜາດໃດເນາະ ທ່ານຜູ້ຊົມເນາະ. ຕອນນີ້ມັນມີສານຊະນິດໜຶ່ງຢູ່ໃນໂຕຂອງມັນນີ້ ມັນຍັງຊ່ອຍໃຫ້ປ້ອງກັນພູມຕ້ານທານ ຍັງຊ່ອຍເຮັດໃຫ້ພູມຕ້ານທານເຮົາແຂງແຮງອີກເນາະ ທ່ານຜູ້ຊົມເນາະ. ແລ້ວກໍຍັງຊ່ອຍຮັກສາໂລກຊຶມເສົ້າ, ໂລກເບົາຫວານ, ຄວາມດັນໂລຫິດສູງເນາະ, ຊ່ອຍໄດ້ຫຼາຍຢ່າງເນາະ ທ່ານຜູ້ຊົມ. ທ່ານໃດທີ່ມັກເປັນໄຂ້ຮ້ອນໃນເນາະ, ມັກເປັນຮ້ອນໃນ ແລ້ວກໍລະບົບຂັບຖ່າຍບໍ່ດີ, ໝາກຂຽບຝຣັ່ງນີ້ກໍຊ່ອຍໄດ້ເນາະ. ແລ້ວຍັງມີອີກສິ່ງໜຶ່ງທີ່ມັນເຂົ້າໄປ ສານຊະນິດນີ້ນີ້ ມັນຊິເຂົ້າໄປ ສານໃນໝາກຂຽບຝຣັ່ງນີ້ ມັນສາມາດໄປສ້ອມແຊມເຊວທີ່ບໍ່ດີຢູ່ໃນຮ່າງກາຍເຮົາໃຫ້ດີຂຶ້ນເນາະ ທ່ານຜູ້ຊົມເນາະ. ໂດຍສະເພາະທີ່ທ່ານຜູ້ຊົມທ່ານໃດທີ່ມັກເປັນໂລກເຈັບຫົວເນາະ ທ່ານຜູ້ຊົມເນາະ, ເປັນໂລກເຈັບຫົວ ແລ້ວກະເຄີຍຜ່າຕັດເນາະ, ຜ່າຕັດນີ້ຍ່ອມທີ່ວ່າຜ່າຕັດເນາະ ລົດຄືເຮົາສ້ອມໄປແລ້ວ ມັນກໍບໍ່ຄືລົດໃໝ່ເນາະ ທ່ານຜູ້ຊົມເນາະ. ອັນນີ້ມັນຊິຊ່ອຍເຂົ້າໄປສ້ອມແຊມເຊວທີ່ບໍ່ດີຢູ່ໃນຮ່າງກາຍເຮົາໃຫ້ດີຂຶ້ນເນາະ ທ່ານຜູ້ຊົມເນາະ. ອັນນີ້ເຮົາຊິສະກັດມາເປັນຊາກັບແບບເປັນນ້ຳເນາະ ທ່ານຜູ້ຊົມເນາະ. ແບບເປັນຊາເຮົາຂາດຕະຫຼາດມາ 2 ອາທິດແລ້ວເນາະ, ຊາເຮົາຂາດຕະຫຼາດເນາະ ທ່ານຜູ້ຊົມເນາະ. ທ່ານຜູ້ຊົມຫຼາຍໆທ່ານທີ່ສັ່ງມາ ແລະ ໂທມາວ່າເປັນຫຍັງຊາບໍ່ໄດ້ເນາະ, ເພາະວ່າຂອງເຮົາຂາດຕະຫຼາດເນາະ. ທ່ານຜູ້ຊົມສາມາດສັ່ງພຣີອໍເດີໄວ້ກໍໄດ້ເນາະ, ຖ້າຂອງມາເຮົາກໍຊິສົ່ງໃຫ້ທ່ານຜູ້ຊົມເນາະ. ແຕ່ຕອນນີ້ມີແບບເປັນຜົງເທົ່ານັ້ນເນາະ, ມີແບບເປັນຜົງກັບແບບເປັນນ້ຳ. ເປັນນ້ຳນີ້ຂ້ານ້ອຍກໍເຫຼືອຢູ່ແຄ່ສາມສີ່ຂວດເທົ່ານັ້ນເນາະ. ອັນນີ້ກໍຂວດໜຶ່ງ 40 ດອນ, ສາມຂວດ 110 ດອນເນາະ, ເພາະວ່າຄ່າຝາກມັນຊິແພງກວ່າກັນເນາະ ອັນນີ້ເນາະ. ອັນນີ້ມັນໜັກເປັນນ້ຳເນາະ ທ່ານຜູ້ຊົມເນາະ. ອັນນີ້ນີ້ສາມຖົງ 100 ເນາະ, ສາມຖົງ 100 ລວມຄ່າຝາກຄ່າສົ່ງລຽບຮ້ອຍ. ຊາທຸກອັນຢູ່ຮ້ານເຮົາກະກ່ອງໜຶ່ງ 15 ດອນ, ສີ່ກ່ອງ 50 ເນາະ ທ່ານຜູ້ຊົມເນາະ. ແຕ່ຕອນນີ້ຊາໝາກນັດນີ້ເຂົ້າມາ, ທ່ານຜູ້ຊົມສາມາດສັ່ງຊາໝາກນັດນຳຂ້ານ້ອຍໄດ້ແລ້ວເນາະ ຕອນນີ້, ເພາະວ່າຊາໝາກນັດເຮົາຍັງເຂົ້າມາເນາະ, ຫາກບໍ່ມີຫຼາຍເນາະ, ມີແຕ່ສອງສາມກ່ອງເທົ່ານັ້ນເນາະ ທີ່ເຮົາໄດ້ມາເນາະ. ຊາໝາກນັດນີ້ເປັນຊາທີ່ຊ່ອຍໃຫ້ລະບົບຂັບຖ່າຍເຮົາດີຂຶ້ນ ແລ້ວກະຊ່ອຍໃຫ້ທ່ານຜູ້ຊົມທ່ານໃດທີ່ຢາກລົດຄວາມອ້ວນເນາະ, ໝາກນັດກະຍັງລົດຄວາມອ້ວນໄດ້ ເພາະວ່າມັນຊິມີໄຮໄຟເບີ ເຮັດໃຫ້ເຮົາລົດຄວາມອ້ວນໄດ້. ຖ້າເຮົາລົດຄວາມອ້ວນໄດ້ ເຂົ້າຫ້ອງນ້ຳຫຼາຍ ນ້ຳໜັກເຮົາກໍລົດຄືກັນເນາະ ທ່ານຜູ້ຊົມເນາະ. ອັນນີ້ຂ້ານ້ອຍກະ ໝາກຂຽບຝຣັ່ງເຮົານີ້ ຊົງການກິນເນາະ ທ່ານຜູ້ຊົມ, ຊົງໃສ່ນ້ຳອຸ່ນຄູ່ມື້ຕອນເຊົ້າ ຕອນສວຍ ຕອນແລງ. ມັນຊິເປັນຄືກັນກັບຜົງນົມເນາະ ທ່ານຜູ້ຊົມເນາະ, ຜົງນົມມັນຊິຫວານໆ ມັນໆ ມັນບໍ່ຫວານຫຼາຍເນາະ, ແຕ່ແບບເປັນນ້ຳຫວານຫຼາຍເນາະ ທ່ານຜູ້ຊົມ. ທ່ານໃດທີ່ເປັນເບົາຫວານເນາະ ຂ້ານ້ອຍບໍ່ແນະນຳໃຫ້ກິນແບບເປັນນ້ຳເນາະ, ເພາະວ່າເປັນນ້ຳເຂົາເຈົ້າໃຊ້ໝາກຂຽບສຸກເຮັດເນາະ, ໝາກຂຽບສຸກເຮັດ ເຖິງແມ້ວ່າຊິມີນ້ຳຕານທຳມະຊາດເນາະ, ແຕ່ເບົາຫວານມັນກະສາມາດ ເບົາຫວານມັນກະ ທ່ານຜູ້ຊົມກິນເບົາຫວານກະຊິບໍ່ຄ່ອຍດີປານໃດເນາະ, ແຕ່ຂ້ານ້ອຍແນະນຳໃຫ້ເປັນແບບເປັນຜົງດີກວ່າເນາະ. ແບບເປັນຜົງນີ້ ເພາະວ່າແບບເປັນຜົງນີ້ມັນຊິເຮັດໃຫ້ເຮົາອີ່ມນຳອີກ ທ່ານຜູ້ຊົມ. ເຮົາອີ່ມແລ້ວມັນກະຊິ ຜູ້ໃດເປັນເບົາຫວານກໍກິນໄດ້ຄືກັນເນາະ. ທ່ານຜູ້ຊົມທ່ານໃດທີ່ກິນຕອນເຊົ້າ ມັກໄປເຮັດການ ເພິ່ນໄປເຮັດການຕອນເຊົ້າ ເພິ່ນກິນແລ້ວເພິ່ນກໍວ່າອີ່ມດີເນາະ, ຕອນເຊົ້ານີ້ກິນແລ້ວອີ່ມເບິດມື້ຄືກັນເນາະ ທ່ານຜູ້ຊົມເນາະ. ອີ່ມຊິເຮັດໃຫ້ເຮົາບໍ່ເມື່ອຍອີກເນາະ ທ່ານຜູ້ຊົມເນາະ, ຊ່ອຍບຳລຸງຮ່າງກາຍເຮົາອີກເນາະ. ອັນນີ້ກໍຍັງ ເຮົາກໍຍັງມີສະໝຸນໄພເປັນຜົງຄືກັນ ທ່ານຜູ້ຊົມ, ແຕ່ກິນມື້ໜຶ່ງເທື່ອດຽວເທົ່ານັ້ນ. ສະໝຸນໄພພຸງແຕກ ພຸງທະລາຍ ພຸງມຸ່ນ ພຸງຫຍັງກໍແລ້ວແຕ່ເນາະ ທີ່ລູກຄ້າເພິ່ນເອີ້ນຊື່ມັນເນາະ, ເພາະວ່າເພິ່ນກິນແລ້ວເພິ່ນກໍລົດຄວາມອ້ວນອີ່ຫຼີເນາະ. ອັນນີ້ເປັນສະໝຸນໄພລົດຄວາມອ້ວນແບບທຳມະຊາດ ແບບທຳມະຊາດອີ່ຫຼີເນາະ. ອັນນີ້ເນາະ ມັນຊິລົດໄຂມັນໜ້າທ້ອງ ແລ້ວມັນກໍຊິລົດໄຂມັນສ່ວນເກີນ ຊ່ວງເຮົາ ຫຼັງເຮົາ ຜູ້ຍິງເນາະ ທີ່ວ່າຄັນເຮົາຕຸ້ຍຂຶ້ນແລ້ວ ມັນກໍຊິຂຶ້ນຕາມແຂນຕາມທ້ອງ, ແຕ່ສ່ວນຫຼາຍມັນຊິເນັ້ນທາງໄຂມັນໜ້າທ້ອງ ແລ້ວກໍຊ່ວງບ່ອນແອວນີ້ເນາະ ທ່ານຜູ້ຊົມເນາະ. ທ່ານຜູ້ຊົມທ່ານໃດທີ່ສົນໃຈຢາກຈະລົດຄວາມອ້ວນເນາະ, ອັນນີ້ເຮົາກໍມີຢູ່ປະຈຳເນາະ ທ່ານຜູ້ຊົມເນາະ. ອັນນີ້ເນາະ ອັນນີ້ກໍສາມຖົງ 100 ຄືກັນ, ຖົງໜຶ່ງ 40 ດອນ ລວມຄ່າຝາກຄ່າສົ່ງລຽບຮ້ອຍເນາະ. ແລ້ວຂ້ານ້ອຍກໍຂໍຢາກ ເພາະວ່າທ່ານຜູ້ຊົມຫຼາຍໆທ່ານທີ່ວ່າສັ່ງເສື້ອຜ້າໄປ ຫຼືວ່າບໍ່ພໍດີເນາະ ທ່ານຜູ້ຊົມເນາະ, ບໍ່ພໍດີເນາະ ສົ່ງມາປ່ຽນໄດ້ເນາະ. ຖ້າເວລາທ່ານຜູ້ຊົມສົ່ງມາປ່ຽນເນາະ, ເພາະວ່າຂອງທຸກຢ່າງຢູ່ໃນຮ້ານເຮົາ ຂອງທຸກຢ່າງຢູ່ໃນຮ້ານເຮົາ ເຮົາຊິສົ່ງໃຫ້ຟຣີເບິດເນາະ, ສົ່ງໃຫ້ຟຣີ ລວມຄ່າຝາກຄ່າສົ່ງລຽບຮ້ອຍເນາະ. ແຕ່ຖ້າທ່ານຜູ້ຊົມໃສ່ບໍ່ພໍດີ ເພາະວ່າກ່ອນທ່ານຜູ້ຊົມຊິຊື້ສິນຄ້ານຳເຮົາເນາະ, ເຮົາກໍຊິບອກວ່າ ຖາມທ່ານຜູ້ຊົມ ສ່ວນຫຼາຍຢ່າໄປເບິ່ງນ້ຳໜັກໂຕເອງເນາະ ທ່ານຜູ້ຊົມເນາະ. ເພາະວ່ານ້ຳໜັກນີ້ ບາງເທື່ອຂ້ານ້ອຍນີ້ນ້ຳໜັກ 165 170 ຈັ່ງຊີ້ນະ, ແຕ່ຂ້ານ້ອຍບໍ່ມີໜ້າທ້ອງເນາະ ທ່ານຜູ້ຊົມເນາະ, ບໍ່ມີໜ້າທ້ອງເນາະ, ແຕ່ຂ້ານ້ອຍສູງ ມັນກໍເລີຍ ນ້ຳໜັກຂອງຂ້ານ້ອຍກໍຊິໜັກເນາະ. ແລ້ວເວລາເບິ່ງໃນທີວີ ຂ້ານ້ອຍກໍຊິໂຕໃຫຍ່ ເພາະວ່າໃນທີວີມັນຊິບວກ ມັນຊິ ແຖມໃຫ້ຂ້ານ້ອຍ 10 ພາວເນາະ. ແຕ່ໂຕຈິງໆແລ້ວເນາະ ທ່ານຜູ້ຊົມ ໃຫ້ເບິ່ງໄຊເສື້ອຊ້ອນຂອງຜູ້ຍິງເຮົາເນາະ ໃສ່ໄຊເສື້ອຊ້ອນ ສົມມຸດວ່າໃສ່ 36 ກະເສື້ອເປັນ 38 40 ເນາະ ໃສ່ໄດ້. ທ່ານຜູ້ຊົມ ຖ້າທ່ານຜູ້ຊົມບໍ່ພໍດີ ສົ່ງມາປ່ຽນເນາະ ສົ່ງມາປ່ຽນ ແລ້ວເວລາເຮົາຊິສົ່ງຄືນ ທ່ານຜູ້ຊົມຊື້ຂອງເພີ່ມເຕີມ ເຮົາກໍຊິສົ່ງໃຫ້ຟຣີຄືເກົ່າ. ແຕ່ຖ້າທ່ານຜູ້ຊົມບໍ່ຊື້ຂອງເພີ່ມເຕີມ ທ່ານຜູ້ຊົມກໍຕ້ອງເສຍຄ່າສົ່ງອີກເນາະ ເພາະວ່າຂອງທຸກອັນທີ່ຊື້ອອກຈາກຮ້ານ ເຮົາ include shipping ເນາະ ທຸກຢ່າງທີ່ຊື້ໃໝ່ອອກໄປ ເຮົາຊິໃຫ້ shipping free shipping ເບິດເນາະ. ແຕ່ຖ້າບໍ່ພໍດີບໍ່ຫຍັງເນາະ ທ່ານຜູ້ຊົມວັດໂຕເອງໃຫ້ລຽບຮ້ອຍກ່ອນ ເພື່ອບໍ່ເສຍເວລາ ແລ້ວກໍບໍ່ເສຍຄ່າສົ່ງເນາະ ທ່ານຜູ້ຊົມເນາະ. ບໍ່ເສຍເວລາ ບໍ່ເສຍຄ່າສົ່ງ ທ່ານຜູ້ຊົມກໍວັດເບິ່ງໜ້າເອິກ ຫຼືວ່າໄຊເສື້ອຊ້ອນຂອງເຮົາເນາະ ແລ້ວເວລາເຮົານຸ່ງມັນຊິພໍດີແນ່ນອນ. ຄືຂ້ານ້ອຍນີ້ໜ້າເອິກ 36 ເນາະ ຂ້ານ້ອຍນຸ່ງ 38 ໄດ້ ມັນຊິຟິດເນາະ. ຄືໂຕນີ້ນີ້ 40 ຄືໂຕນີ້ນີ້ 40 ແຕ່ແອວຂອງຂ້ານ້ອຍນີ້ມັນຊິຫຼົມ ຊິຫຼົມບ່ອນແອວ ອັນນີ້ໄຊ 40 ເນາະ. ຄັນເປັນ 38 ຂ້ານ້ອຍນຸ່ງມັນກໍຊິຟິດຈັ່ງຊີ້ເນາະ ມັນກໍຊິຟິດເຂົ້າຈັ່ງຊີ້ເນາະ ນີ້ມັນກໍຊິຟິດເຂົ້າຈັ່ງຊີ້. ອັນນີ້ຂ້ານ້ອຍກໍຫຼົມຢູ່ປະມານຂະໜາດນີ້ ຄັນໄຊ 40 ເນາະ. ຫຼາຍໆທ່ານຜູ້ຊົມທີ່ສັ່ງຂອງມາ ຂ້ານ້ອຍຢາກໃຫ້ທ່ານຜູ້ຊົມເບິ່ງໄຊເສື້ອຊ້ອນຂອງໂຕເອງ ຢ່າໄປເບິ່ງນ້ຳໜັກເນາະ ທ່ານຜູ້ຊົມເນາະ. ບາງເທື່ອນ້ຳໜັກເຮົາຫຼາຍ ແຕ່ເຮົາບໍ່ແມ່ນຄົນສູງ ເຮົາແມ່ນຄົນຕ່ຳ ນ້ຳໜັກເຮົາກໍອາດຊິທໍ່ກັນກັບຂ້ານ້ອຍກໍໄດ້ເນາະ. ຂ້ານ້ອຍເປັນຄົນສູງ ເປັນຄົນສູງ ແລະ ນ້ຳໜັກຂອງຂ້ານ້ອຍນີ້ກໍ 165 ພາວ ແຕ່ຂ້ານ້ອຍໃສ່ເສື້ອຊັ້ນໃນໄຊ 36 ຂ້ານ້ອຍສາມາດໃສ່ເສື້ອໄດ້ 38 40 ແຕ່ຂ້ານ້ອຍບໍ່ 38 ມັນຊິຟິດຂ້ານ້ອຍເນາະ ຟິດພໍດີກັບໂຕເນາະ. ແຕ່ໃສ່ 40 ນີ້ສະບາຍໆ ສະບາຍໆ ຫຼົມໜ້ອຍໜຶ່ງເນາະ ຫຼົມໜ້ອຍໜຶ່ງ. ແຕ່ທ່ານຜູ້ຊົມທ່ານໃດທີ່ບໍ່ພໍດີ ຫຼືວ່າສັ່ງໄປເນາະ ທີ່ຕ້ອງບອກໄຊເຮົາແນ່ນອນເນາະ. ເວລາສົ່ງໄປແລ້ວບໍ່ພໍດີ ແລ້ວທ່ານຜູ້ຊົມສາມາດສົ່ງມາປ່ຽນຄືນ ແລະ ທ່ານຜູ້ຊົມຊິຊື້ຫຍັງເພີ່ມເຕີມ ເປັນຊາ ເປັນຫຍັງກໍແລ້ວແຕ່ ເພື່ອວ່າທ່ານຜູ້ຊົມຊິບໍ່ໄດ້ເສຍຄ່າສົ່ງເນາະ. ບໍ່ຊັ້ນທ່ານຜູ້ຊົມ ເວລາສົ່ງຄືນ ເຮົາກໍຕ້ອງຂໍຊາດຄ່າສົ່ງເນາະ ທ່ານຜູ້ຊົມເນາະ. ຈັ່ງໃດກໍແລ້ວແຕ່ເນາະ ທ່ານຜູ້ຊົມເນາະ ຂ້ານ້ອຍຊິຂໍເວົ້າເລື່ອງເສື້ອຜ້າທີ່ຫຼາຍໆທ່ານທີ່ສັ່ງເຂົ້າມາວ່າ ເສື້ອຜ້າເຮົານີ້ຢາກໄດ້ແບບລຽບໆເນາະ ຂ້ານ້ອຍກໍຊິສັ່ງມາເປັນແບບລຽບໆ ເປັນແບບລຽບໆ. ຍົກຕົວຢ່າງ ຄືຂ້ານ້ອຍນຸ່ງເອງເນາະ ເສື້ອໂຕນີ້ບໍ່ມີຫຍັງ ມີແຕ່ເສື້ອຜ້າລຽບໆຊື່ໆເນາະ. ຫຼາຍໆທ່ານທີ່ສັ່ງເຂົ້າມາວ່າ ເສື້ອໂຕນີ້ມັກເສື້ອໂຕນີ້ ຕ່າງແຕ່ວ່າແອວຂອງມັນນີ້ເອົາອອກໄດ້ບໍ່? ເອົາອອກບໍ່ໄດ້ເນາະທ່ານຜູ້ຊົມເນາະ ເພາະວ່າມັນຊິເປັນຜ້າຕອນດຽວກັນ ເປັນຜ້າຕອນດຽວ. ແລ້ວຄັນເພິ່ນບໍ່ມັກສີຕັດນີ້ ສີຕັດນີ້ເຂົາເຈົ້າເອົາມາພັບໄວ້ຈັ່ງຊີ້ເນາະ ຊິເອົາອອກໃຫ້ບໍ່ໄດ້ເນາະທ່ານຜູ້ຊົມເນາະ. ຫຼືວ່າຖ້າທ່ານຜູ້ຊົມສັ່ງເສື້ອມາທີ່ມີໂບ ມີດອກ ມີໂບ ແລ້ວບໍ່ມັກໂບ ເຮົາອອກໄດ້ຈັ່ງຊັ້ນ ແຕ່ລັກສະນະແບບນີ້ເອົາອອກບໍ່ໄດ້ ເພາະວ່າຜ້ານີ້ຊິຫຍິບມາຈັ່ງຊີ້ຢູ່ແລ້ວ ມັນຊິຕໍ່ກັນຈັ່ງຊີ້ເນາະ ແລ້ວເອົາອອກບໍ່ໄດ້ເນາະທ່ານຜູ້ຊົມເນາະ. ບາງອັນທີ່ທ່ານຜູ້ຊົມມັກແນວໃດ ທ່ານຜູ້ຊົມກໍສາມາດບອກທາງລາຍການເຮົາໄດ້ເນາະ ເຮົາກໍມີຜູ້ສ້ອມແຊມຢູ່ໃນຮ້ານ ເຮົາສາມາດສ້ອມແຊມໃຫ້ທ່ານຜູ້ຊົມໄດ້ເນາະ. ແຕ່ວ່າເສື້ອບາງອັນ ຫຼາຍໆທ່ານທີ່ສັ່ງເຂົ້າມາທາງເຟສບຸກ ເສື້ອບາງອັນເຮົາຂຶ້ນ ເຮົາຊິຂອງໃໝ່ເຂົ້າມາເທື່ອໃດ ເພິ່ນຊິເອົາຂຶ້ນ Diana Seal Collection ທ່ານຜູ້ຊົມສາມາດໄປກົດເບິ່ງໄດ້ເນາະ ຫຼືວ່າເຟສບຸກເດືອນຜ້າໄໝ ທ່ານຜູ້ຊົມກໍສາມາດໄປເບິ່ງໄດ້ຄືກັນເນາະ. ແລະ ບາງໂຕເນາະ ບາງໂຕກໍເພິ່ນອາດຊິຂຶ້ນຕັ້ງແຕ່ເດືອນຈູນ ເດືອນເມ ບາງເທື່ອຂອງເຮົາເອົາຂຶ້ນມື້ນີ້ ມື້ອື່ນເຮົາຂາຍກໍມີເນາະ. ບາງອັນເອົາຂຶ້ນຕັ້ງແຕ່ເດືອນທີ່ແລ້ວ ບໍ່ທັນໄດ້ຂາຍກໍມີຄືກັນເນາະ. ໃຫ້ເພື່ອຄວາມແນ່ນອນ ທ່ານຜູ້ຊົມສົ່ງຮູບເຂົ້າມາໃນມືຖື ມືຖືທີ່ວ່າເປັນເບີແທັກເນາະ 414-628-0593 ເນາະ ຫຼືວ່າທ່ານຜູ້ຊົມຊິໄປເບິ່ງໃນ Diana Seal Collection ກົດໄປຢູ່ໃນເຟສບຸກ ກໍຊິມີສິນຄ້າຫຼາຍໆຢ່າງຢູ່ໃນຫັ້ນ ໃຫ້ທ່ານຜູ້ຊົມໄດ້ເບິ່ງໄດ້ຊົມກັນເນາະ. ທ່ານຜູ້ຊົມກະຖາມມາ ມີຄຳຖາມອັນໃດ ທ່ານຜູ້ຊົມກະຖາມມາກະໄດ້ຄືກັນເນາະ. ແລ້ວຂ້ານ້ອຍກະຍັງມີສາຍສ້ອຍມຸກເນາະ ສາຍສ້ອຍມຸກໂຕນີ້ມັນຊິເປັນຊຸດເນາະ. ຕຸ້ມຫູນີ້ມັນບໍ່ແມ່ນສີຂອງມັນເນາະ ເພາະວ່າຂ້ານ້ອຍເອົາຕຸ້ມຫູນີ້ມາໃສ່ເນາະ. ສາຍສ້ອຍມຸກ ສາຍສ້ອຍມຸກທີ່ຮ້ອນແຮງ ແລະ ເປັນສີທີ່ຫາຍາກ ແລະ ເປັນສີທີ່ສວຍງາມອີ່ຫຼີເນາະ. ເປັນສີດອກມະເຂືອອ່ອນໆເນາະທ່ານຜູ້ຊົມເນາະ. ຂາຍດີເນາະໂຕນີ້ເນາະທ່ານຜູ້ຊົມ ທ່ານໃດທີ່ສັ່ງເຂົ້າມາເນາະ. ຕອນນີ້ຂອງເຮົາກໍຍັງເລີ່ມເຂົ້າມາຢູ່ເລື້ອຍໆເນາະທ່ານຜູ້ຊົມ. ສ້ອຍມຸກນີ້ເຮົາເປັນຜູ້ນຳເຂົ້າເນາະ ເປັນມຸກນ້ຳຈືດເນາະ ມຸກນ້ຳຈືດ ມຸກລ້ຽງນ້ຳຈືດເນາະ ເປັນມຸກແທ້ເນາະທ່ານຜູ້ຊົມ ມຸກລ້ຽງນ້ຳຈືດເນາະ. ຊິມີທັງສາຍສ້ອຍສາຍແຂນເນາະ ບາງອັນກໍບໍ່ມີສາຍແຂນ ບາງອັນ ແຕ່ສຳລັບເປັນສີມ່ວງນີ້ເນາະ ສີມ່ວງ ສີດອກມະເຂືອອ່ອນໆນີ້ເນາະ. ຕຸ້ມຫູນີ້ຊິບໍ່ແມ່ນຂອງເພິ່ນເດີ ຕຸ້ມຫູໂຕນີ້ຊິເປັນສີມ່ວງອ່ອນໆຈັ່ງຊີ້ເນາະ. ຕຸ້ມຫູນີ້ຂ້ານ້ອຍເອົາສີເທົາມາໃສ່ໃຫ້. ສາຍສ້ອຍມຸກໂຕນີ້ແມ່ນສີດອກມະເຂືອອ່ອນໆເນາະ 18 ອິ້ນ 9 ມິລລີແມັດເນາະ 9 ມິລລີແມັດ. ອັນນີ້ມັນຊຸດໜຶ່ງກະ 150 ຖ້າທ່ານຜູ້ຊົມຢາກມັກເສັ້ນຍາວກະຊິຍາວເປັນ 22 ອິ້ນ ກະ 175 ດອນເນາະ. ທ່ານຜູ້ຊົມສາມາດສັ່ງນຳທາງລາຍການເຮົາໄດ້. ເວລາສັ່ງສາຍສ້ອຍມຸກຂອງເຮົາ ສາຍສ້ອຍມຸກຊິມາເປັນກ່ອງຜ້າກຳມະຫຍີ່ສວຍງາມເນາະທ່ານຜູ້ຊົມເນາະ ເພາະວ່າມຸກຄວນຊິຢູ່ໃນກ່ອງຜ້າ ຫຼືຖົງຜ້າເນາະທ່ານຜູ້ຊົມເນາະ, ບໍ່ໄປໃສ່ໃນຖົງ ເພາະວ່າຄັນຖ້າທ່ານຜູ້ຊົມໄປໃສ່ໃນກ່ອງ ເປັນກ່ອງເຫຼັກ ຫຼືກ່ອງເຈ້ຍ ຫຼືກ່ອງຫຍັງ ມັນຊິເຮັດໃຫ້ສີມຸກເຮົາເສົ້າເນາະ, ມັນຊິສີມຸກບໍ່ໃສ ເພາະວ່າມຸກຄວນຊິຢູ່ກັບຜ້າ ກ່ອງຜ້າກຳມະຫຍີ່ເນາະ, ກ່ອງຜ້າລ້າໆ ຫຼືຖົງກໍໄດ້. ອັນນີ້ເຮົາຊິໃສ່ເປັນຊຸດມາໃຫ້ທ່ານຜູ້ຊົມຈັ່ງຊີ້ເນາະ, ຈັດໃສ່ເປັນຊຸດໃຫ້ທ່ານຜູ້ຊົມຈັ່ງຊີ້ເນາະ. ທ່ານຜູ້ຊົມສົນໃຈບໍ່ວ່າສິນຄ້າໂຕໃດ ເສື້ອຜ້າຊັມເມີ ທ່ານຜູ້ຊົມ ຕອນນີ້ຂ້ານ້ອຍຢູ່ໃນລາຍການສົດແລ້ວເນາະ, ທ່ານຜູ້ຊົມສາມາດສັ່ງຂ້ານ້ອຍໄດ້ເນາະ, ສັ່ງຂ້ານ້ອຍໄດ້ ຢາກເບິ່ງເສື້ອຜ້າ ຫຼືສິ້ນແນວໃດ ທ່ານຜູ້ຊົມກໍສາມາດໂທຫາຂ້ານ້ອຍໄດ້ເນາະ. ມື້ນີ້ເພິ່ນຫຼາຍໆທ່ານທີ່ຢາກຈະເບິ່ງສິນຄ້າ ມື້ວານນີ້ຂ້ານ້ອຍບໍ່ໄດ້ອອກລາຍການ, ຂ້ານ້ອຍຕ້ອງຂໍໂທດຂໍອະໄພທ່ານຜູ້ຊົມຫຼາຍໆເນາະ, ເພາະວ່າມື້ວານນີ້ຊິອອກລາຍການ ຫຼັງຈາກທີ່ນາງບລັງກາເພິ່ນໂຊສິນຄ້າ ໂຊເສື້ອຜ້າຫຼາຍແບບເນາະ, ແລ້ວກະ ຂໍອະໄພເນາະທ່ານຜູ້ຊົມ ແລ້ວກະເພິ່ນມີ technical problem ກ່ຽວກັບເລື່ອງທີວີໜ້ອຍໜຶ່ງເນາະ, ຂ້ານ້ອຍກໍເລີຍບໍ່ໄດ້ອອກ ດຽວໄດ້ ດຽວບໍ່ໄດ້ເນາະ, ແລ້ວກະຂ້ານ້ອຍກໍເລີຍບໍ່ໄດ້ອອກເນາະ. ເພິ່ນຢາກສອບຖາມເບິ່ງສິ້ນໄໝຊຸດໃຫຍ່ຊຸດນ້ອຍເນາະ, ຂ້ານ້ອຍກໍເລີຍໄດ້ຈັດຂຶ້ນໃຫ້ທ່ານຜູ້ຊົມເບິ່ງ ເພາະວ່າຊ່ວງນີ້ຊັມເມີເປັນຊ່ວງທີ່ມີດອງຫຼາຍເນາະ, ຂ້ານ້ອຍກໍເລີຍໄດ້ຈັດໃຫ້ທ່ານຜູ້ຊົມເນາະ, ຊຸດໃຫຍ່ຊຸດນ້ອຍຊິມີປະສົມກັນເນາະ. ທາງເທິງນີ້ກໍຊິແມ່ນຊຸດໃຫຍ່ເນາະ, ບາງອັນກໍຊິແມ່ນຊຸດໃຫຍ່ ໂຕເບີ 2 ບໍ່ແມ່ນຊຸດໃຫຍ່ເນາະ, ແຕ່ເບີ 1 ເບີ 20 ເອົາເບີ 20 ຂຶ້ນໄປຢູ່ຫຍັງຫັ້ນເນາະ, ເບີ 20 ຫັ້ນຊິແມ່ນ ເບີ ເບີ 1 ເບີ 20 ເບີ 3 ເບີ 4 ຍັງไม่ได้ส่งนะครับ ครับ ผมเพิ่งได้รับเมื่อเช้านี่นะครับ ແລະທ່ານຜູ້ຊົມສົນໃຈຊຸດໃດ เดี๋ยวรอสักครู่ คุยกันเดินเลยนะครับ ທ່ານຜູ້ຊົມສົນໃຈຕົວໃດ ທ່ານຜູ້ຊົມກໍສາມາດໂທຫາຂ້ານ້ອຍໄດ້ເລີຍເນາະ. ເອື້ອຍນິດ ສະບາຍດີ. ສະບາຍດີ. ຫ້ວຍ ງາມເນາະ ກະຍັງບໍ່ໃສ່ ຄືບໍ່ໄດ້ງາມເລີຍ ຍັງຢູ່ຊື່ ບັດໃສ່ໃນຫຸ່ນລະງາມ 40 ເດ້ນີ້ ເອື້ອຍນິດ ໃສ່ໃນໂຕລະງາມເນາະ 40 ສີສົ້ມ ບໍ່ເຄີຍໃສ່ສີສົ້ມເລີຍເທື່ອໂຕນີ້. ບໍ່ ຫາວ່າໂໝດມັນງາມເນາະ ອັນທີ່ເຈົ້າເບິ່ງໂຊຊື່ໆ ມັນບໍ່ງາມ ບັດໃສ່ຫຸ່ນເສື້ອເຈົ້າໃສ່ລະງາມ. ແຂນມັນງາມ ອັນນີ້ເພາະວ່າເຮົາເຮັດແຂນຍົກ ອັນນີ້ແຂນຍົກ ສີສົ້ມຕັດດ້ວຍສີຕັບໝູ ສີເຂົ້າກັນລຽບໆ ເສື້ອຕົວລຽບໆ. ເຫັນເອື້ອຍນິດໂທມາຢູ່ຕອນນັ້ນ ເຮົາເຂົ້າມາຮ້ານສວຍ. ໂອ້ຍ ໂທຖາມວ່າ ອັນ ໂທຖາມວ່າເຄື່ອງສົ່ງໄປຄືນນັ້ນຮອດແລ້ວບໍ່ຊື່ໆ. ໂດຍ ພໍດີເຮົາເຂົ້າມາແລ້ວກະ ເພາະວ່າມື້ນີ້ໄປ ດຽວນີ້ລຸກໄປເອັກເຊີໄຊ ພາໄປຍ່າງ ໄປຍ່າງມາແລ້ວເມື່ອຍ ກໍເລີຍເມື່ອຍ ພີ້ສວຍໆ ພີ້ຈັ່ງເຂົ້າມາ ແລ້ວກໍເຫັນມິສຄໍເອື້ອຍນິດເນາະ ມິສຄໍເອື້ອຍນິດ ແລ້ວກໍເລີຍບໍ່ໄດ້ໂທ. ບໍ່ເປັນຫຍັງເນາະ ຈັດຫັ້ນຈັດນີ້ ແລ້ວກໍ ໂອ້ ເລີຍບໍ່ໄດ້ໂທເລີຍເນາະ. ແລ້ວກໍວ່າຊິໂທຢູ່ ວ່າຖ້າອອກລາຍການແລ້ວຈັ່ງຊິໂທ. ເປັນຫຍັງ ເປັນຈັ່ງໃດ ເພິ່ນວ່າຮອດແລ້ວ ຫາກໍຮອດມື້ນີ້. ອໍ ໂດຍ ຫາກໍຮອດມື້ນີ້. ເປັນຈັ່ງໃດເອື້ອຍນິດ ຢູ່ພຸ້ນຮ້ອນບໍ່? ຮ້ອນແນ່ນອນ. ໂອ້ ມື້ນີ້ເຢັນໆ ບ້ານເດືອນເຢັນ ເຢັນແຕ່ເຊົ້າແລ້ວ. ດຽວນີ້ກໍຍັງເຢັນ. ໂດຍ ຍັງເຢັນໆຢູ່ນະນີ້ນະ. ກໍຍັງວ່າ ໂດຍ ຮ້ອນແລ້ວໜາວຈະເປັນແນວໃດ ເນາະ ອາກາດ ເຫັນບໍ່ ເດືອນນີ້ເປັນແອເລີຈີຢູ່ຕະຫຼອດ. ຈັກໜ້ອຍຄ່ຳພັດຄຶ້ມມາພັດລົມເຢັນ ເອົ້າວ່າ. ອ່າຮະ ລົມເຢັນ ແມ່ນລະ ລົມເຢັນກໍດີຄືກັນ ຄ່ຳກາງຄືນບໍ່ໄດ້ເປີດແອ. ຄ່ຳລົມເຢັນມາ ຄ່ຳ 2 ໂມງ 3 ໂມງເລີຍຮ້ອນ. ແມ່ນ 2-3 ໂມງນີ້ຮ້ອນລະ ຕອນສວຍ 6 7 ໂມງໄປລະກະ ລະເຢັນ ກະເຢັນ. ເຮັດຫຍັງກິນລະມື້ນີ້? ມື້ນີ້ຫວາ ປີ້ງປີກໄກ່. ໂອ້ ປີ້ງປີກໄກ່. ຈັ່ງໄດ້ກິນມື້ກ່ອນລະ ແກງໜໍ່ໄມ້ສົດມື້ກ່ອນນະ. ໂອ້ ໄປໄດ້ໜໍ່ໄມ້ສົດມາແຕ່ໃສລະ? ໂອ້ຍ ກະເພິ່ນນັ້ນເດ ໄປນັ້ນລະກະແກງໜໍ່ໄມ້ສົດ. ໂອ້ ເພິ່ນເອົາມາແຕ່ຟລໍຣິດາເພິ່ນນັ້ນເດ. ໂອ້ ແມ່ນແລ້ວເນາະ ໄປຟລໍຣິດາເດ້ເນາະ. ໜໍ່ໄມ້ມາ ແກງໜໍ່ໄມ້ສົດໃສ່ຜັກຂານະຕິ. ອັນນີ້ເດືອນຊິບອກໃຫ້ເພິ່ນແກງຕູ້ນີ້ກ່ອນ ເພິ່ນບໍ່ມັກຜັກຂາໄວ້ຕູ້ນີ້ ເພິ່ນມັກແຕ່ ຜັກຂະແຍງ ຜັກຂະແຍງ ຜູ້ລາງຄົນເພິ່ນມັກ ຜັກຂະແຍງ ຜັກຂາບໍ່ກິນໄດ້ເລີຍຕິ ໃຫ້ລູກສາວມັກ. ໂອ້ ເປັນຫຍັງຜັກຂະແຍງ ຜັກຂາກິນແລ້ວມັນເປັນຫຍັງ? ລາງເທື່ອຜູ້ຜິດພະຍາດເຈັບກະໂຕກະໂຕໄດ໋ນ້ອງ. ໂອ້ ຄັນແມ່ລູກ ແມ່ກຳໃໝ່ນີ້ຜິດຕາຍ ອັນແບບວ່າປາກຄ້າງ ແມ່ນ ຕາຍຄາທີ່ໄດ໋ນະ ຜັກຂານະ. ແມ່ນແລ້ວ ຕູ້ແມ່ຢູ່ເຮືອນຂ້າງເຮືອນ ເພິ່ນ ມຶງຢ່າໄປກິນເດີ ເພິ່ນວ່າຊີ້ ຜູ້ຜິດຜິດແທ້ໆໄດ໋. ເພາະວ່າຄົນຂ້າງເຮືອນແມ່ຫັ້ນ ເພິ່ນອອກລູກ ເພິ່ນອອກລູກແລ້ວເພິ່ນໄປກິນຜັກຂາທອດໃສ່ໄຂ່ແລ້ວຕາຍເລີຍ. ມັນຜິດແທ້ເດ້. ຜັກຂາເຂົ້າກຳແຫຼະ. ຫາກຕູ້ນີ້ນີ້ມັກຂະໜາດແຫຼະ ອີ່ຫຍັງເກາະ ແຈ່ວກະປິ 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 ທອດຜັກຂາໃສ່ໄຂ່. ໂອ້ຍ ເພິ່ນມັກກິນແທ້ກິນເຖິງລະ. ເອື້ອຍກໍຍັງກິນເດ້. ເອົ້າ ເຈົ້າຄົນໄທເດ້. ເອື້ອຍຍັງກິນໄດ້ແຊບເທື່ອ. ແຊບ ປາທູ ແມ່ນ ທອດປາທູຫັ້ນ ຄັນເດືອນກິນເທື່ອໃດ ຕອນກິນຫັ້ນແຊບຢູ່ ບັດຕອນກິນແລ້ວລະວິນຫົວເດືອນນະ. ບໍ່ ກິນແລ້ວຈະໄດ້ວິນຫົວ. ກໍບໍ່ໄດ້ ບໍ່ຕ້ອງໃສ່ນ້ຳມັນຫຼາຍແມ່ ໃສ່ພໍມັນຕິດກະທະຫັ້ນນະ. ຫັ້ນແຫຼະ ໃສ່ຈັ່ງຊັ້ນແຫຼະ ເດືອນກິນແລ້ວວິນຫົວນີ້ ຜັກຂານີ້. ໂດຍ. ເອື້ອຍຖາມຊື່ໆວ່າ ໂດຍ ເຄື່ອງເອື້ອຍ ເພາະວ່າຢ້ານໝວດນະເພິ່ນໂທມາວ່າຂອງມາແລ້ວບໍ່ ຂ້ອຍກໍລະວ່າຍັງ ຂ້ອຍວ່າ. ອໍ ຍັງ ເພາະວ່າສິ້ນເດ້ ຍິງຕິຜູ້ໜຶ່ງຫຍິບສິ້ນ. ເອີ ນັ້ນແຫຼະ ຫຍິບສິ້ນວ່າຂອງເພິ່ນຫັ້ນ ຊິໂທບອກເພິ່ນດອກ ຂ້ອຍບອກເພິ່ນ. ເອີ ວ່າຊິໂທຫາເພິ່ນຢູ່ ມັນກໍຕ້ອງໄດ້ຕັດຫັ້ນແຫຼະເນາະ ຂອງອັນນັ້ນແຫຼະເນາະ ເພາະວ່າອັນນ່າ ສິ້ນເພິ່ນຫັ້ນຕ້ອງໄດ້ຕໍ່ຜ້າທາງໃນ ເອື້ອຍແສງວ່າຕ້ອງໄດ້ຕໍ່ຜ້າທາງໃນ ເພາະວ່າເພິ່ນ ໂອ້ ລາວໃຫຍ່ ລາວຄົນໃຫຍ່. ອ່າຮະ ຄົນໃຫຍ່ ເບິ່ງລາວກໍຄືບໍ່ໃຫຍ່ກວ່າເດືອນປານໃດນະ. ຫາກໃຫຍ່ຫຼື ລາວສູງ ລາວໃຫຍ່ເດ້. ເດືອນສູງໃດ໋ ສູງກວ່າລາວໃດ໋. ບໍ່ ໂອ້ ເຈົ້າຍັງສູງກວ່າຫັ້ນອີກ. ສູງກວ່າລາວໜ້ອຍໜຶ່ງ. ເອີ ຫາກເດືອນບໍ່ໄດ້ໃຫຍ່ທາງລຸ່ມປານໃດ. ເອີ ກະໂຕລາວໃຫຍ່. ເອີ ບັດນີ້ເພິ່ນວ່າ ເດືອນວ່າໄດ້ຕໍ່ສິ້ນນີ້ ສິ້ນເບິ່ງກໍຄືບໍ່ໃຫຍ່ ໂອ້ ໄດ້ຕໍ່ໃດ໋ ເພິ່ນວ່າຊີ້ນະ. ເອີ ໂດຍ ຕໍ່ສິ້ນກັບຕໍ່ອັນນ່າ ຕໍ່ທາງບ່ອນສິ້ນເພິ່ນຫັ້ນນະ. ເອື້ອຍແສງກໍເລີຍໄປຊື້ຜ້າຕໍ່ສິ້ນໃຫ້ເພິ່ນ. ໂດຍ ໂດຍ. ເອີ ກະຢ່າດອກເອື້ອຍ ຖາມ ຄັນເພິ່ນຖາມກະເອື້ອຍຊິບອກວ່າສິ້ນເພິ່ນຍັງບໍ່ແລ້ວຊື່ ໆ. ປ່ຽນເອົາກະໂປງສອງໂຕ ບໍ່ ເອື້ອຍນິດຫັ້ນ ປ່ຽນເອົາໂຕສີຟ້າກັບສີມ່ວງ. ເອີ ໂອເຄ. ປ່ຽນເອົາ ບໍ່ຢາກປ່ຽນໃຈຫັ້ນ. ເອີ ກະງາມຢູ່ ເສື້ອງາມຫັ້ນນະ ຢ້ານແລ້ວມັນຫຼາຍແຫຼະ. ບໍ່ຢາກປ່ຽນໃຈ. ເອີ ໂດຍ ປ່ຽນໃຈ ງາມເລີຍ ໂໝດນ້ອງໃສ່ງາມ. ເຫັນບໍ່ ອັນເປັນ ຕະກີ້ເອື້ອຍເບິ່ງ ອັນຍັງຂຶ້ນຄືບໍ່ງາມຫັ້ນນະ ບັດເຈົ້ານຸ່ງໃສ່ກະໂຕງາມ. ບໍ່ ມັນນຸ່ງເຂົ້າໂຕເຮົາອີ່ຫຍັງກໍແລ້ວແຕ່ເນາະ ເວລາເຮົາສົ່ງເຄື່ອງໃຫ້ລູກຄ້າ ເວລາລູກຄ້າຢາກເບິ່ງຊີ້ນະ ເດືອນສ່ວນຫຼາຍຊິຖ່າຍຮູບ ຖ່າຍຮູບແລ້ວສົ່ງໃຫ້ເພິ່ນເບິ່ງ ເພິ່ນລະບອກວ່າ ເຮີ້ຍ ຢ່າໄປຖ່າຍຮູບຢ່າງນັ້ນ ດູແລ້ວມັນໄມ່ສວຍ ຖ້າໃສ່ຫຸ່ນແລ້ວມັນຈະສວຍ ເພິ່ນວ່າ. ຢ່າ ໃສ່ຫຸ່ນລະງາມ ຢ່າ ໃສ່ຫຸ່ນລະງາມ. ເຫັນບໍ່ ເອື້ອຍວ່າຊິເອົາສີມ່ວງ ເອື້ອຍຄິດວ່າມັນບໍ່ງາມ ຊັ້ນຮູ້ຈັກມັນງາມ ເອົາສີມ່ວງກະງາມ. ສີມ່ວງກໍມີ ສີມ່ວງບໍ່ຮູ້ວ່າເຮົາຂາຍແລ້ວບໍ່. ເອີ ຢ່າແຫຼະເນາະ ເອົາກະໂປງຊັມເມີເນາະ ເອົາສີມ່ວງກັບສີຟ້າ ໂດຍ ສີມ່ວງກັບສີຟ້າ ເພິ່ນກະອັນນັ້ນ. ເອີ ມື້ນີ້ ບໍ່ໄດ້ໄປໃສບໍ່? ບໍ່ ນາງວ່າຄ່ຳຈັກໜ້ອຍຈັ່ງຊິໄປຍ່າງເອັກຊີໄຊ. ຈັກໜ້ອຍເດີນອອກລາຍການກໍໄປຍ່າງລະ ໄປຍ່າງກັບລູກນ້ອງ. ເອີ ກໍມີແຮງນະ ເອີ. ຂາມັນດີຂຶ້ນເດ້ ເອື້ອຍນິດ ຂາດີຂຶ້ນ. ເອີ ໂອເຄ ນ້ອງໃຫ້ ໂດຍ ເຂົາໂທເຂົ້າ. ໂອເຄ ເອື້ອຍນິດ ຂອບໃຈຫຼາຍໆເດີ. ວັນນີ້ ເອື້ອຍຖາມເສື້ອໂໝດນະ ເອື້ອຍມັກເສື້ອໃນຫຸ່ນເບື້ອງນັ້ນເດ້ ເຫັນບໍ່? ໂຕອັນນັ້ນໃສ່ສ້ອຍມຸກນະ ສີແດງຫັ້ນນະ. ໂດຍ ເອີ ແລ້ວມີແຖບແອວຫາ ເຫັນບໍ່? ໂອ້ ໂດຍ ມີສີຂຽວ. ເອີ ສີແດງ ມີສີຂຽວສີແດງ. ໂດຍ ແມ່ນແລ້ວ. ເອີ ໂໝດມັນງາມຄືກັນ. ໂໝດມັນງາມ ລຽບໆ. ເອີ ງາມລຽບ. ດຽວນີ້ເອື້ອຍມັກຊິບທາງຫຼັງຫັ້ນລະງາມ. ອ່າຮະ ຊິໃຫ້ເຂົາເຈົ້າພະຍາຍາມໃສ່ຊິບ ເພາະວ່າໃສ່ຊິບແລ້ວມັນງ່າຍນະ ເອື້ອຍນິດ. ຮູດຊິບ ຊິບບໍ່ຊິບ ຊິບບໍ່ຊິບ ບາງຄົນກໍວ່າ ໂອ້ ມັນບໍ່ງ່າຍຄືເກົ່າ ເພາະຢູ່ທາງຫຼັງບໍ່ມີຜູ້ໃດໃສ່ໃຫ້. ເນາະ ແລ້ວແຕ່ຄົນມັກ. ດຽວນີ້ເດືອນ ຈັ່ງວ່າເດືອນອອກແບບມາແລ້ວວ່າເອົາກະດຸມທາງຫຼັງ ເອົາກະດຸມທາງຫຼັງ ໃສ່ກະດຸມໃຫ້ລຽບຮ້ອຍເບິດລະ ແລ້ວກໍເຮັດກະດຸມຫຼອກຢູ່ທາງໜ້າ ແຕ່ຈິງໆແລ້ວມັນບໍ່ແມ່ນກະດຸມຫຼອກເດ້ ມັນລົງມາຮອດນີ້ ແລ້ວກໍຢູ່ກໍຊຸບຫົວໂລດ ຊຸບຫົວແລ້ວເຂົ້າມາຕິດກະດຸມ ບາດນີ້ມັນງ່າຍ. ໂດຍ. ໂອເຄເນາະ. ໂດຍ ໂອເຄ ໂອເຄ ເອື້ອຍນິດ ໂຊກດີເດີ ເອື້ອຍນິດເດີ. ໂອເຄ ບາຍ. ໂດຍ ໂອເຄ ໂອເຄ ບາຍ. ເມື່ອກີ້ກໍຂໍຂອບອົກຂອບໃຈເອື້ອຍນິດເນາະ ເພິ່ນໂທມາ ເພິ່ນຊິລູກຄ້າປະຈຳ ເຮົາສັ່ງຂອງຢູ່ປະຈຳເນາະ ແຕ່ມື້ເຊົ້ານີ້ບໍ່ໄດ້ຮັບສາຍ ເພິ່ນກໍເລີຍຮ້ອງໃສ່ໝູ່ໜຶ່ງ ກໍໂທປັບໂລດເນາະ. ກໍຂອບອົກຂອບໃຈນຳເອື້ອຍນິດເຮົາເນາະ ຂໍທັກທາຍເພິ່ນຄືກັນເນາະ. ຈັ່ງໃດກໍແລ້ວແຕ່ເນາະ ທ່ານຜູ້ຊົມເນາະ ຫຼາຍໆທ່ານທີ່ຖາມເຂົ້າມາມື້ວານນີ້ ຢາກຈະເບິ່ງສິ້ນ ຂ້ານ້ອຍກໍອຸດສ່າຈັດສິ້ນເປັນແຖວເນາະ ຊິໂຊໃຫ້ເບິ່ງເນາະ. ຂ້ານ້ອຍກໍເລີຍ ມື້ວານນີ້ມີ technical problem ໜ້ອຍໜຶ່ງເນາະ ກໍເລີຍບໍ່ໄດ້ອອກ ກໍເລີຍບໍ່ໄດ້ອອກ. ແລ້ວກໍສິ້ນຂອງເຮົາ ຫຼາຍໆທ່ານກໍຖາມວ່າ ຕັ້ງແຕ່ສິ້ນໄໝອີຕາລີ ສິ້ນຊື່ໆ ຮອດຂຶ້ນໄປ ລາຄາສິ້ນຂອງເຮົາຊິຢູ່ 60 ເນາະ ທ່ານຜູ້ຊົມ 60 ຂຶ້ນໄປຈົນຮອດຫຼາຍລາຄາເນາະ ມີຫຼາຍລາຄາ ແລ້ວແຕ່ທ່ານຜູ້ຊົມມັກແນວໃດ ສະໄຕແນວໃດ ໄໝອັນໃດເນາະ ທ່ານຜູ້ຊົມເນາະ. ທ່ານຜູ້ຊົມກໍສາມາດຖາມຂ້ານ້ອຍໄດ້ ຫຼືວ່າທ່ານຜູ້ຊົມຢູ່ໃນເຟສບຸກ ທ່ານຜູ້ຊົມກໍສາມາດຖາມນຳຂ້ານ້ອຍໄດ້ຄືກັນເນາະ. ທີ່ວ່າບາງທ່ານກໍຖາມວ່າຢາກໄດ້ສິ້ນດອງ ເພາະວ່າຫຼາຍໆທ່ານຊິມີກິນດອງເນາະ ແລ້ວກະຫຼາຍໆທ່ານທີ່ຊິໃຫ້ຕັດໃຫ້ມັນທັນເນາະ. ສຳລັບນ້ອງແອເຮົາກໍຕັດໃຫ້ລຽບຮ້ອຍແລ້ວເນາະ. ສີມ່ວງຍັງບໍ່ທັນຕັດເນາະ ຕັດແຕ່ສີແດງ ເພາະວ່າເພິ່ນຊິມີດອງຢູ່ມິນນີໂຊຕາເຮົາເນາະ. ແລ້ວກະຫຼາຍໆທ່ານຢາກເບິ່ງສິ້ນທຳມະດາ ສິ້ນທຳມະດາ ສິ້ນປັກດິ້ງທຳມະດາ ລຽບໆເນາະ ເອົາສິ້ນທຳມະດາ ປັກດິ້ງທຳມະດາ ໃສ່ໄປຟ້ອນ ໃສ່ໄປໂຊ. ເຮົາກໍບໍ່ໄດ້ມີຫຼາຍເນາະທ່ານຜູ້ຊົມເນາະ ເພາະວ່າສິ້ນປັກດິ້ງນີ້ ສິ້ນປັກດິ້ງແບບນີ້ເຮົາຊິບໍ່ໄດ້ຄ່ອຍເອົາມາຫຼາຍ ມັນເປັນແບບທຳມະດາເນາະ ເປັນແບບທຳມະດາ ກໍບໍ່ແພງເນາະແບບນີ້ເນາະ. ເຮົາເຫຼືອຢູ່ແຕ່ສາມຜືນເທົ່ານີ້ ສີສົ້ມ ສີຄຣີມ ສີສົ້ມ ສີຄຣີມ ສີທອງ ແລ້ວກະສີທອງ. ສິ້ນຂ້ານ້ອຍທີ່ແຂວນຢູ່ທາງຫຼັງຊິແມ່ນເປັນສິ້ນໄໝລາບທັງເບິດເນາະ. ຊິມີສິ້ນໄໝລາບຊຸດນ້ອຍຊຸດໃຫຍ່ ມີຫຼາຍແບບຫຼາຍສະໄຕ. ທ່ານຜູ້ຊົມທ່ານໃດທີ່ສົນໃຈເນາະ ລາວມີຫຼາຍໆທ່ານ ມີເອື້ອຍຜູ້ໜຶ່ງເພິ່ນຢາກເບິ່ງສິ້ນໄໝລາບທີ່ຂ້ານ້ອຍໂຊໃນເຟສບຸກມື້ນັ້ນໃຫ້ເພິ່ນເບິ່ງເນາະ. ເພິ່ນຢາກຈະເບິ່ງສິ້ນໄໝລາບສີໃນມະຂາມ ດອກສີຂາວ. ຂ້ານ້ອຍບໍ່ຮູ້ວ່າໂຕໃດ ເພິ່ນວ່າດອກສີຂາວ. ດຽວຂ້ານ້ອຍຊິພະຍາຍາມຫາໃຫ້. ດອກສີຂາວນີ້ເຮົາຊິມີຢູ່ສອງຜືນໄໝລາບເນາະ ສີແກ່ນຂາມ. ສີແກ່ນຂາມຜືນໜຶ່ງຂ້ານ້ອຍບໍ່ເຫັນແລ້ວເນາະ. ຄັນດອກຂາວຊິມີໂຕນີ້ ຄັນບໍ່ເຫັນອີກໂຕໜຶ່ງ ກໍສະແດງວ່າເພິ່ນຂາຍໄປແລ້ວເນາະ. ຊິມີໂຕນີ້ເນາະ ໄໝລາບສີແກ່ນຂາມດອກເງິນ ດອກໄໝເງິນເນາະ. ທີ່ເອື້ອຍເພິ່ນຢາກເບິ່ງມື້ກ່ອນຢູ່ແຄນາດາ. ຂ້ານ້ອຍບໍ່ມີເນາະ ໂຕອີກຜືນໜຶ່ງທີ່ຕານ້ອຍຄືຊິແມ່ນຂາຍໄປແລ້ວເນາະ. ຫາກມີຢູ່ຫຼາຍແບບ ເປັນສີແກ່ນຂາມ ຫາກບໍ່ແມ່ນຕາເງິນ ບໍ່ແມ່ນໄໝເງິນເນາະ ເປັນໄໝສີຄຳ. ຮັລໂຫຼ ໂຫຼ ແມ່ນໂຕເປັນໆ ຫຼືແມ່ນຫຸ່ນຍົນ? ໂຕຈິງຄ່ະ ຫວັດດີຄ່ະ ພີ່ສົມໃຈ. ສະຫວັດດີຄ່ະ ວ່າແມ່ນຫຸ່ນຍົນ? ບໍ່ແມ່ນຫຸ່ນຍົນຄ່ະ ອັນນີ້ຫຸ່ນແທ້ໆຄ່ະ. ຢິກ ເຈັບບໍ່? ຢິກ ຢູ່ໃກ້ໆ ຊິລອງຢິກເບິ່ງຢູ່ດອກ ວ່າເຈັບບໍ່? ຢິກເຈັບຄ່ະ ອັນນີ້ນະ ມື້ນີ້ຢິກເຈັບ. ເອີຍ ເປັນຍັງໄງພີ່ສົມໃຈ ຮ້ອນໄໝທາງບ້ານພີ່ວັນນີ້? ບໍ່ ກໍບໍ່ຮ້ອນປານໃດເດ້ມື້ນີ້. ໂອ້ ຫ້ວຍ ບ້ານໜູອາກາດດີເດ້. ນີ້ເປັນໃດ ຝົນມັນຕົກບໍ່? ບໍ່ຕົກພີ່ ຕົກແຕ່ມື້ກ່ອນລະ ຕົກແຕ່ມື້ກ່ອນ ຕົກ ຕົກ ມື້ຄືນກໍຕົກ. ຕົກ ເບິ່ງຄືຊິຕົກ ມັນຄືຊິຕົກ ມັນຫາກບໍ່ຕົກ. ມັນຕົກໄດ້ສອງມື້ ຕົກບາງໆ ສາມມື້ກ່ອນ ສາມມື້ຫຼືສອງມື້ກ່ອນມັນກໍຕົກ. ແຕ່ເມືອງທີ່ຢູ່ນີ້ໜູຢາກໄປເດ້ ເພາະວ່າໜູມີໝູ່ຢູ່ຫັ້ນຢູ່ ຫາກບໍ່ມີເວລາ. ໂອ້ຍ ຫາກບໍ່ມີເວລາໄດ້ອອກຈາກຫ້ອງໂຕນີ້ດອກ. ໂອ້ຍ ກໍຄົນວຽກຫຼາຍ ເອົາແຕ່ເງິນນັ້ນລະ ເພິ່ນວ່າມີແຕ່ວຽກ ເຮັດແຕ່ວຽກ ຄົນບໍ່ອຶດບໍ່ຢາກກໍຈັ່ງຊັ້ນແລ້ວ ມີແຕ່ທາງເຂົ້າ ບາງຄົນມີແຕ່ທາງອອກ ບໍ່ມີທາງໄດ້. ໂອ້ຍ ສາທຸ ສົມພອນປາກເດີ ຄັນມີແຕ່ທາງເຂົ້ານະ. ກໍໄດ້ຕົວະນັ້ນ ຍົກຢູ່ນັ້ນກໍເງິນຕົວະນັ້ນ. ໂອ້ຍ ຍົກຢູ່ກໍເງິນແມ່ນແລ້ວ ຫາເງິນຖືໄວ້ເອງ. ພີ່ສົມໃຈນີ້ກໍຊ່າງ ຫ້ອຍລົດຕົ້ນເນັ້ນເຕັ້ນຢູ່ຫັ້ນ ແມ່ນ ນັ່ງເຝົ້າມັນຢູ່ນີ້ລະ. ເອີຍ ພີ່ສົມໃຈເອີຍ ວັນນີ້ທຳອະໄລກິນ? ທຳກັບຂ້າວອະໄລ? ໂອ້ຍ ໝົກປາ ມື້ນີ້ໝົກປາໃສ່ເຂົ້າບຽ ຕາຍ ເວົ້າ ເຂົ້າບຽ ເຂົ້າໜຽວນະ. ເວົ້າເປັນຕາແຊບ. ໃສ່ຜັກຊີ ໃສ່ຜັກອີ່ຕູ ໃສ່ຜັກນາງຈູ. ເອີ ຄືບໍ່ສົ່ງມາທາງໂທລະສັບນີ້ໃຫ້ກິນແດ່ເນາະ? ໂອ້ຍ ແຊບ ແຊບ. ຕູ້ແມ່ໜູລາວກໍເຮັດແຊບເດ້ ໝົກປານີ້. ລາວຄົນໜອງຄາຍເດ້. ອັນນີ້ຈະແກ້ທາງເຄັມໄປໜ້ອຍໜຶ່ງເດ້ບາດນີ້. ເອົ້າ ເຈົ້າຄືຊິເຮັດເຄັມ ເປັນເບົາຫວານ? ເຮັດໄປເຮັດມາ ໂອ້ຍ ຈະແມ່ນປາກມັນບໍ່ພໍດີ ມັນຕື່ນຂຶ້ນມາໃໝ່ໆແລ້ວ ມັນຊິມ ມັນບໍ່ໄດ້ເລື່ອງນັ້ນລະ. ພໍ່ໃຫຍ່ລາວກໍກິນນຳຢູ່ຫວາ? ໂອ້ຍ ບໍ່ຊິເຂົ້າໃກ້ ລາວກໍກິນຕົວະ. ໂອ້ ລາວກິນຢ່າງຕາຍເລີຍລະເນາະ. ເອີ ພໍ່ໃຫຍ່ເພິ່ນບໍ່ກິນເດີ ຂອງພວກນີ້ ປາອັນ ຂະໜາດປາອັນນັ້ນເພິ່ນຍັງບໍ່ກິນ. ໂອ້ ຍາກ ເພິ່ນກິນອາຫານຍາກ ເຂົ້າຜັດເອັກໂລ ເຂົ້າຜັດ ກ໋ວຍຕຽວ ນ້ຳເສັ້ນໃຫຍ່ນັ້ນແຫຼະກິນຢູ່ລະ. ໂອ້ ລູກໜູຄືກັນ ໄປເມືອງໄທລາວກິນແຕ່ກ໋ວຍຕຽວກັບໄຂ່ຈຽວ. ອັນກັບຜັດ ອັນຍຳວຸ້ນເສັ້ນລາວກິນຢູ່. ໂອ້ ເອີ ພູດເຖິງຍຳວຸ້ນເສັ້ນນີ້ ດຽວຈະໄປຫາກິນກ່ອນ ກັບບ້ານກ່ອນ. ຍຳວຸ້ນເສັ້ນແຊບເດ້ ຄັນເຮົາບໍ່ໄດ້ນັ້ນ ເຮົາຍຳໃສ່ອັນແຮມເບີເກີກໍໄດ້. ເອົ້າ ຍຳຍັງໄງ ຍຳໃສ່ແຮມເບີເກີ? ພີ່ເກີດມາໄມ່ເຄີຍໄດ້ຍິນ. ໂອ້ຍ ແຊບຕົວະລະ ອັນພໍ່ໃຫຍ່ເອື້ອຍເຮັດໃຫ້ລາວກິນສະໄໝຢູ່ເມືອງໄທເນາະ. ບອກສູດແດ່ດູ ເຮັດຈັ່ງໃດ? ບອກສູດມັນງ່າຍໆຕົວະ ເອື້ອຍຍຳໃສ່ ຄັນບໍ່ຊັ້ນກໍຍຳໃສ່ກຸ້ງແຫ້ງ. ຍຳວຸ້ນເສັ້ນເຂົາກໍຕ້ອງໃສ່ກຸ້ງແຫ້ງຢູ່ແຫຼະເນາະ. ຈ້າ ໃສ່ກຸ້ງແຫ້ງ ອັນ ເອື້ອຍຂ້ອຍບໍ່ມັກໃສ່ລວມມິດ ເອື້ອຍມັກ ຄັນໃສ່ກຸ້ງແຫ້ງກໍໃສ່ແຕ່ກຸ້ງແຫ້ງ. ໂອ້ ເອີ ໃສ່ແຕ່ກຸ້ງແຫ້ງ. ອັນນັ້ນ ບາດນັ້ນກໍທອດໄຂ່ ຈຽວໄຂ່ ແລ້ວກໍສັບໆໆໄປ ມັນເປັນເສັ້ນ ແລ້ວກໍວາງເທິງໆ. ອ່າຮະ ແລະບອກນ້ຳຊອສດ້ວຍພີ່ ບອກນ້ຳຊອສນັ້ນນະ. ນ້ຳຊອສເຮັດບໍ່ເປັນ ແຕ່ຍຳຊັ້ນແຫຼະເອື້ອຍ. ເອົ້າ ໃສ່ບັກນາວ ໃສ່ບັກພິກຫັ້ນນັ້ນແຫຼະ. ໂອ້ ບັກພິກດິບຫັ້ນບໍ? ເອີ. ສົ້ມໆ ປ່ຽວໆ ປ່ຽວໆ ໃສ່ນ້ຳປາ. ປ່ຽວໆ ຫວານໆ ນັ້ນບໍພີ່? ນິດໜ້ອຍຊັ້ນຕົວະ. ປ່ຽວໆ ຫວານໆ ຫວາ? ເອື້ອຍບໍ່ມັກຫວານເລີຍ ຄັນເອື້ອຍບໍ່ມັກຫວານ ເອື້ອຍກິນລົດນີ້ວ່າຊັ້ນເຖາະ. ໂອ້ ໜູນີ້ຕ້ອງປ່ຽວໆ ຫວານໆ ເດ້. ເອີ ຄັນຫວານໆ ກໍເອົານ້ຳຕານແລ້ວໃສ່. ໂອ້ ເອີ ແມ່ຟອຍນະ ຊອດແມ່ຟອຍນະ. ເອີ ບັດສູດ ຄັນຂາຍໂລລະ 10 ໝື່ນ ຊອດອັນຂະຫຍາຍຫວານໆ ແລ້ວບີບບັກນາວໃສ່ ເອົາຫຍັງໃສ່ອີກຫັ້ນນະ. ໂອ້ ມື້ແລງຊິເຮັດກິນກໍ ໂອ້ຍ ນ້ຳລາຍໄຫຼເນາະ. ເອີ ຢືນຢູ່ນີ້ກໍໄດ້ເຈົ້າລະ. ເອື້ອຍມັກແບບ ເອື້ອຍບໍ່ເຮັດຫຍັງກໍຊ່າງ ເອື້ອຍຊິບໍ່ໃສ່ນ້ຳຕານ. ໜູນະເຮັດຫຍັງກະຢ່າ ໜູຕ້ອງໃສ່ນ້ຳຕານ ຊູລົດໄມ່ກິນ. ເອີ ຂໍນ້ຳຮ້ອນແກ້ວໜຶ່ງຊິ. ເອີ ໜູໃສ່ແຕ່ນ້ຳຕານ ເພາະວ່າໜູຂາດນ້ຳຕານ ໜູຈະອ້ວນຈັ່ງຊີ້ລະ ບໍ່ຈ່ອຍນຳໝູ່ຈັກເທື່ອ. ເອີ ເອື້ອຍພັດບໍ່ກິນນ້ຳຕານນີ້ ກິນຫຍັງກໍຊ່າງບໍ່ໃສ່ນ້ຳຕານ ບໍ່ມັກ. ໂອ້ຍ ເຈົ້າຄືຊິຈ່ອຍເນາະ ເຈົ້າບໍ່ກິນນ້ຳຕານນະ. ບໍ່ຈ່ອຍຈັ່ງໃດ ເຮັດອື່ນໆຢູ່ ໄປເມືອງໄທກັບມານັ້ນ ອັນ ບໍ່ທັນໄດ້ລົດຢູ່ ລົດບໍ່ຈັກເທົ່າ. ອັນຕອນມາໃໝ່ໆ ເອື້ອຍຂຶ້ນຊັ່ງ 123 ດຽວນີ້ເອື້ອຍ 113 ເພົ້າ 14 ເພົ້າ. ອືຮຶ ໂອ້ ໜູນີ້ຊິກິນນ້ຳຕານຕະຫຼອດ ຄູ່ມື້ ມື້ໜຶ່ງຕັ້ງຫຼາຍລອບ ຄັນບໍ່ໄດ້ກິນລະເມື່ອຍ. ນ້ຳຕານມັນບໍ່ໄດ້ໝາຍເຖິງວ່າເຮົາກິນນ້ຳຕານຂາວໆເດ້ພີ່ ໜູຕ້ອງກິນຜົນລະໄມ້ທີ່ຫວານໆ ມີອະໄລຜົນລະໄມ້ຫວານໆ ເປັນຄືໝາກມ່ວງສຸກບໍ ໝາກເຊີຣີບໍ ໝາກອີ່ຫຍັງຈັ່ງຊີ້ນະ ບໍ່ຊັ້ນຄັນບໍ່ໄດ້ກິນລະເມື່ອຍ ເພາະວ່າໜູເປັນຄົນຂາດນ້ຳຕານຫັ້ນນະ. ບໍ່ແມ່ນເບົາຫວານເດ້ ບໍ່ແມ່ນເບົາຫວານ ນ້ຳຕານບໍ່ພໍ. ບໍ່ແມ່ນ ຮູ້ ເອື້ອຍຮູ້ຢູ່ ຄົນຂາດນ້ຳຕານນີ້ ເຮັດຫຍັງກໍໃສ່ນ້ຳຕານວ່າຊັ້ນເຖາະ. ໃສ່ແຕ່ນ້ຳຕານ ບາງຄົນເຂົາໃສ່ຊູລົດມາ ຄັນໄປກິນເຂົ້າຮ້ານອາຫານ ເຂົາເຮັດໃສ່ຊູລົດໄວ້ແລ້ວເນາະ ນ້ຳຊອດເຂົາເນາະ. ໂອ້ຍ ໜູອືດ ໜູອືດທັງຕົວເລີຍລະ. ເອື້ອຍພັດມັກສູດຂອງເອື້ອຍ ເອື້ອຍເຮັດອີ່ຫຍັງເອື້ອຍ ໂອ້ ປຸງ ຊອດແມ່ພລອຍເນາະ. ເອົາມາປຸງເອົາ. ໂອ້ຍ ຢາກກິນຍຳອັນນັ້ນເດ້ເນາະ ຍຳອີ່ຫຍັງເກາະ ຍອດມະພ້າວເນາະ ເຮົາມາຍຳ ອຸ້ຍ ແຊບຂະໜາດເລີຍອັນນັ້ນນະ. ຍອດມະພ້າວ ຕົ້ນໜຶ່ງມັນໄດ້ກິນແຄ່ນິດດຽວ ມັນຕ້ອງແພງ. ຍອດມະພ້າວ ເອີ ແມ່ນ ຫາກິນຍາກ ຕະຫຼາດນັ້ນກໍໄດ້. ເມື່ອກິນບ້ານເຮົາພຸ້ນລະຈັ່ງໄດ້ກິນ ກິນຮ້ານອາຫານດີໆ ມັນກໍຈັ່ງຄ່ອຍໄດ້ກິນ ຄັນຊັ້ນມັນແພງ. ໄປກິນຮ້ານເຂົາເຈົ້າຍຳກໍແຊບຕົວະ. ເອື້ອຍກໍມັກໄດ້ຍອດມະພ້າວນີ້ ອະລ່ອຍ. ໜູກໍຊອບ ແຕ່ຫາກິນຍາກນະພີ່ ແພງໆ ເພາະວ່າໝາຍແມ່ມັນຕົ້ນດຽວເດ້. ຄັນຊິມາກິນແຖວນີ້ ມັນຊິເອົາມາແຕ່ໃສ ນ້ອງກໍເວົ້າກັນນ້ຳລາຍໄຫຼ ນ້ຳຢາໃຫຍ່ຫັ້ນນະ. ພີ່ກໍຕ້ອງໄປຊື້ໜໍ່ໄມ້ໃຫຍ່ໆ ອະ ໜໍ່ໄມ້ອະໄລນະ? ໜໍ່ໄມ້ກໍບໍ່ຄືຍອດເພິ່ນດອກລະ. ແຕ່ຍອດມະພ້າວມັນຊິຫວານເນາະ ພີ່ສົມໃຈ. ໜໍ່ໄມ້ມັນເກີດຢູ່ຕ່ຳເດ້. ອ່າຮະ ແມ່ນ ມັນເກີດຢູ່ຍອດເດ້ລະ. ໃຊ່ ມັນແຊບອະໄລນະ ຄົນລະເທດເດ້ບາດນີ້. ມັນຊິແຊບ ແລ້ວກໍແພງ ເພາະວ່າຕົ້ນໜຶ່ງເຮົາໄດ້ກິນ ຕົ້ນໜຶ່ງມັນມີໃຫ້ເຮົາກິນແຕ່ໜ້ອຍດຽວໜຶ່ງເນາະ. ເອີ ເພາະວ່າອັນໜຶ່ງມັນເກີດຢູ່ເທິງພຸ້ນ ເທິງຍອດພຸ້ນ ທຳມະຊາດ. ອັນນີ້ອີ່ຫຍັງມັນເກີດຢູ່ຂີ້ດິນແໝ. ເອີ ບອກສູດແກງໜໍ່ໄມ້ແຊບໆແດ່ເດີ. ເອີ ອັນສູດແກງໜໍ່ໄມ້ນະ ເຮັດຈັ່ງຊີ້. ເອົາສູດອີສານເດີ. ເອີ ສູດອີສານບ້ານຂອນແກ່ນນີ້ລະ. ເອີ ສູດອີສານບ້ານຂອນແກ່ນ. ສູດເມືອງຂອນແກ່ນ ແກ່ນຂອນ ຂອນແກ່ນນີ້ລະ. ກະຝານໜໍ່ໄມ້ເດີ ຄັນເປັນໜໍ່ອັນທີ່ອັນ ຄັນເປັນໜໍ່ນ້ອຍໆນັ້ນ ອັນເຂົາເອີ້ນອັນໜໍ່ໄມ້ສ້າງໄພ ຫຼືຫຍັງຫັ້ນນະ. ຄ່ະ. ອັນກະເຫຼົາເອົາ. ຄ່ະ. ເຫຼົາ ອັນ ຄັນບໍ່ຊັ້ນກະສັບໆຈັກໜ້ອຍ ແລ້ວກະຝານ ຝານລະບາດນີ້ ແລ້ວກະຕົ້ມບໍ? ບໍ່ແມ່ນໜໍ່ໄມ້ຫວານ ກະຕົ້ມຈັກນ້ຳໜຶ່ງ ຫຼືຂົ້ວເອົາ ມັນຊິບໍ່ຂົມ. ໂອ້ ນະ ຄ່ະ. ຄັນໜໍ່ໄມ້ສົດເດ້ ຂົ້ວເອົາ. ເອົາ ຂົ້ວມັນກະຊິບໍ່ຂົມຄືເກົ່າຢູ່ຫວາ? ແລ້ວຈັ່ງເອົານ້ຳຢານາງໃສ່ ຂົ້ວໃຫ້ມັນແຫ້ງສາກ່ອນ. ໂອ້ ສະໄຕແກງໜໍ່ໄມ້ໄທນີ້ກໍຂົ້ວເອົາເນາະ. ເອີ ຂົ້ວເອົາ ຂົ້ວໃຫ້ມັນແຫ້ງ. ຄັນບໍ່ຊັ້ນເຈົ້າຕ້ອງຕົ້ມ ເຈົ້າຕ້ອງຕົ້ມ ແລ້ວເຈົ້າຕ້ອງບີບນ້ຳມັນອອກເດ້. ສູດນີ້ໜູກໍເຄີຍໄດ້ຍິນຕັ້ງແຕ່ຕົ້ມນະພີ່ ແຕ່ມາຂົ້ວມາຜັດນີ້ຂ້ອຍບໍ່ເຄີຍໄດ້ຍິນເດີ. ຂົ້ວໃຫ້ມັນແຫ້ງ ເອົາໃສ່ເຕົາ ເຈົ້າຄັ້ນໆ ເອົາເກືອໃສ່ຈັກໜ້ອຍ ແລ້ວຄັ້ນໆ. ໂອ້ ຄັ້ນແລ້ວບາດນີ້ມັນນິ້ມ ເຈົ້າຂົ້ວ ຂົ້ວ ຂົ້ວ ແລ້ວບາດນີ້ພໍມັນນັ້ນ ພໍມັນນັ້ນແລ້ວກໍເອົາ ອັນ ເປີດນ້ຳຢານາງ ຕຳບັກພິກໃສ່ ແລ້ວປາແດກໃສ່. ອືຮຶ. ແລ້ວກໍອັນເຂົ້າໜຽວນັ້ນແຊ່ ແລ້ວກໍເຂົ້າໜຽວອັນແຊ່ ແຊ່ແລ້ວກໍຕຳ. ໃສ່ໄຂ່ມົດແດງໄດ້ບໍ່? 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 ໄຂ່ ໄດ້ ໄຂ່ມົດແດງແຮງແຊບ ແມ່ເປ້ງອັນແຮງຄັກ. ໂອ້ ແລ້ວກໍແມງອີ່ຫຍັງເກາະ? ບໍ່ໄດ້ ແມງອີ່ ອັນໝາກເຫັດເຜາະໝູ່ນັ້ນ. ອ່າຮະ ເຫັດເຜາະ ເອີ ໜູກໍຊອບເຫັດເຜາະ. ເອົາໃສ່ເຫັດເຜາະ ເອື້ອຍຢູ່ນີ້ ເອື້ອຍກໍແກງ ເອື້ອຍຊື້ເປັນກະປ໋ອງມາ ມາແກງ. ແຕ່ຄົນ ເຫັດເຜາະ ບໍ່ແມ່ນເຫັດເຜາະຝ້າຍເດີ ເຫັດເຜາະໜັງມັນຍັງແຊບ. ເອົ້າ ມັນມີເຫັດເຜາະ ຈັກເຫັດເຜາະຊັ້ນນະ? ເອີ ມີສອງຢ່າງ ເຫັດເຜາະຝ້າຍນີ້ມັນຊິຫຍ້ຳ ຫຍ້ຳແລ້ວມັນຊິ ໂອ້ຍ ມີແຕ່ຄືຂີ້ດິນຊາຍຫົວ. ໂອ້ ເຫັດເຜາະໜັງນີ້ຫຍ້ຳມັນກໍແຊບເດ້. ໂອ້ ມັນບໍ່ແຫງສະຫຼະ. ເອີ ແລ້ວໂຕອີ່ຫຍັງ ໂຕອີ່ຫຍັງຄົນອີສານ ແລ້ວໂຕອີ່ຫຍັງຄົນອີສານ ເວລາເຂົາແກງໜໍ່ໄມ້ ຄົນອີສານເຂົາຊິມັກເອົາໃສ່ຫັ້ນນະ ໂຕດຳໆນ້ອຍໆຫັ້ນນະ. ເອີ ຈິຫຼີດບໍ? ມັນບໍ່ແມ່ນຈິຫຼີດ ໂຕອີ່ຫຍັງ? ໂອ້ຍ ມັນໂຕອີ່ຫຍັງເກາະ ເຂົາເຈົ້າ ບໍ່ແມ່ນຈິຫຼີດ ບໍ່ແມ່ນແມງອີນູນເດ້. ຈັກແມ່ນແມງອີ່ຫຍັງພຸ້ນແຫຼະ. ອັນນັ້ນບໍ່ແມ່ນກັນ ໂຕມັນຢູ່ນຳກອງຂີ້ຄວາຍແມ່ນບໍ່? ເອີ ນັ້ນແຫຼະ ເອີ ນັ້ນແຫຼະ. ກຸດຈີຫວາຍ ກຸດຈີໝຸ່ມຫັ້ນນະ. ເອີ ເຂົາເອົາມາໃສ່ແກງໜໍ່ໄມ້ຕົວະ ໜູໄປ. ກຸດຈີໝຸ່ມມັນຕ້ອງໃສ່ຂີ້ ກຸດຈີຫວາຍບໍ່ຕ້ອງໃສ່ຂີ້. ເອີ ຖາມມາໂລດ ຂອງລາວໆ ບ້ານນອກໆເນຍ. ໂອ້ຍ ໜູກໍຊິໄດ້ເຊີນພີ່ມາອອກລາຍການນຳໜູແຫຼະເນາະ ມາບອກເລື່ອງອາຫານອີສານບ້ານເຮົານີ້ເນາະ. ແມ່ນແລ້ວ ແລ້ວກໍໃສ່ຜັກອີ່ຕູນ້ອງເອີຍ ຄັນເຈົ້າບໍ່ກິນຜັກຊະອົມ ຜັກຊະອົມກໍຄືຜັກຂາ ຄັນເຈົ້າບໍ່ກິນ ເຈົ້າກໍບໍ່ຕ້ອງ ໂອ້ຍ ກະແນວແຊບແຫຼະເນາະ ຂົ້ວໜູນີ້ແຮງມັກນີ້ ພີ່ນິດຍັງບອກມາມື້ກີ້ນີ້ວ່າແຊບ. ແກງໃສ່ໜໍ່ໄມ້ນີ້ເດັດເອົາແຕ່ຍອດນີ້ລະເອີຍ. ຄັນຢູ່ເມືອງນອກກະຍອດກະຖິນເດີ ແກ້ຂັດໄດ້. ໂອ້ຍ ຍອດກະຖິນນີ້ ມັນຊິມີຢູ່ແຖວຄາລິຟໍເນຍ ແຖວທາງອັນຟລໍຣິດາ ແທມປາພຸ້ນ. ຊິເອົາມາເຮັດຫຍັງລະຍອດກະຖິນ? ໂອ້ຍ ຍອດກະຖິນແກງໃສ່ໜໍ່ໄມ້ແລ້ວນ້ອງເອີຍ. ໂອ້ຍ ເກີດ ໃສ່ໄຂ່ກະແຊບຕົວະ. ເກີດມາຂ້ອຍກໍບໍ່ເຄີຍກິນຈັ່ງຊັ້ນຈັກເທື່ອ. ໂອ້ຍ ລອງເບິ່ງເອີຍ ມາຢູ່ເມືອງນອກນີ້ແຫຼະ ໄປຢູ່ແທມປາຟລໍຣິດາ ຕອນນັ້ນບໍ່ທັນຮູ້ຈັກຜູ້ໃດ ອັນ ບໍ່ຮູ້ວ່າມັນມີຜັກຂາ ກະບໍ່ຮູ້ວ່າມັນຄືເມືອງໄທ. ເອື້ອຍກະໄປເກັບຍອດອັນຜັກກະຖິນຂ້າງເຮືອນນີ້ແຫຼ້ວ ມາແກງໃສ່ອະ. ບໍ່ແມ່ນພີ່ຄິດວ່າອັນ ບໍ່ແມ່ນພີ່ ມັນແຊບ ມັນແທນໂຕແທນໄດ້ເລີຍນ້ອງເອີຍ. ໂອ້ຍ ບໍ່ແມ່ນພີ່ຊິຄິດວ່າຜັກກະຖິນ ຍອດຜັກກະຖິນເປັນຍອດຜັກຂາບໍ່ເນາະ ບາດນີ້ເນາະ? ເອີຍ ມັນກະແມ່ນຢູ່ແລ້ວແລ້ວ ກະກິນໂຕແທນ ມັນກະແຊບເດ້ລະ. ເອົາມາໃສ່ຊັ້ນບໍ? ເອີ ໂອ້ ເທື່ອໜ້າໜູຊິໄດ້ເອົາຜັກກະຖິນມາທອດໃສ່ໄຂ່ໃຫ້ຜົວໜູກິນ ບໍ່ຕ້ອງໃສ່. ໂອ້ຍ ເຮັດໃຫ້ລາວກິນໂລດ ລອງໂລດ ແລ້ວກະປຸງໃສ່ນ້ຳປາ ແລ້ວກະໃສ່ນ້ຳປາ ບີບບັກນາວໃສ່ ຄັນຢາກໃຫ້ມັນຟູເດີ ແລ້ວຜົງຊູລົດໜ້ອຍໜຶ່ງ ຄືນ້ຳຕານນັ້ນ ອັນທອດໄຂ່ນີ້ເຂົາກໍມີເຄັດລັບເດ້ລະ. ເອີ ທອດໄຂ່ເຂົາຊິມີເຄັດລັບແຫຼະ. ເອີ ທອດໄຂ່ ຄັນເຈົ້າບໍ່ບີບບັກນາວໃສ່ ໃສ່ນ້ຳມັນຫຼາຍໆ ມັນຊິບໍ່ແຊບເດີ. ທອດໄຂ່ນີ້ ໃຜມາແຂ່ງກັບໜູສູ້ບໍ່ໄດ້ ເພາະວ່າໜູເຮັດເປັນຢູ່ຢ່າງດຽວ ທອດໄຂ່. ທອດແບບໃດ? ຄັນປະກວດເຮັດຂອງກິນແນວອື່ນນີ້ ບໍ່ມີໃຜ ໜູສູ້ເຂົາບໍ່ໄດ້. ຄັນແມ່ນທອດໄຂ່ ທອດໄຂ່ ຕົ້ມໄຂ່ ຂົ້ວໄຂ່ ຕຸນໄຂ່ ໜູເປັນໝົດ ໄດ້ທີໜຶ່ງ. ເອົ້າ ກໍຍັງວ່າເຈົ້າຊິແຂ່ງນຳຂ້ອຍບໍ່ ເລື່ອງທອດໄຂ່ ຂົ້ວໄຂ່ນີ້? ໂອ້ ຂະໜາດວ່າຕິ. ເອີ ເຂົ້າຄຸກກະປິເດ້ ເຄີຍເຮັດກິນບໍ່ ເຂົ້າຄຸກກະປິ? ໂອ້ຍ ເຂົ້າຄຸກກະປິ ພີ່ຢ່າພູດເຖິງ ໜູຫິວເຂົ້າ ດຽວຍັງໄມ່ທັນໄດ້ອອກລາຍການ ຈະໃຫ້ເຂົາພາໜູອອກກ່ອນເນຍ. ມະມ່ວງນະ ມະມ່ວງນະ ກຳລັງຫວານໆ ເປรี้ยวໆ ຢ່າໃຫ້ມັນແຂງມາກ ຢ່າໃຫ້ມັນນິ້ມມາກ ໂອ້ຍ ເອົາມາສັບ ມາສັບໃສ່ ໂອ້ຍ ເວົ້າແລ້ວນ້ຳລາຍໄຫຼ ຢາກກິນເດ້. ແລ້ວກະທອດກຸນຊຽງ ທອດກຸນຊຽງເນາະ ຊອຍໃສ່ເນາະ. ເຮັດໝູຫວານເອງ ມັນກະແຊບເດ້. ໝູຫວານໜູໄມ່ຄ່ອຍກິນຫຼອກ ໜູຈະເອົາກຸນຊຽງເນາະ ກຸນຊຽງຫວານໆ. ໄດ້ ອັນນັ້ນແຫຼະ ກຸນຊຽງນັ້ນແຫຼະ ກໍໄປໄອ້ນັ້ນ ແລ້ວກະ ໂອ້ຍ ແລ້ວກະບີບມະນາວໃສ່ອັນນັ້ນນະ. ໂອ້ຍ ເວົ້າແລ້ວ ຫັ້ນພິກ ຫັ້ນອັນນັ້ນ ຂີງເວລາວ່າກິນກັບພິກກັນ ແລ້ວກະ ຕົກລົງເຈົ້າຊິມາຍົວະໃຫ້ຂ້ອຍນ້ຳລາຍໄຫຼ ຫຼືເຈົ້າຊິມາໂທຊື້ເຄື່ອງດຽວນີ້? ໂອ້ຍ ນ້ຳລາຍໄຫຼພີ່ ອັນນີ້ຂອງໂປດໜູນະ ໄອ້ເຂົ້າຄຸກກະປິນີ້. ມີກຸ້ງແຫ້ງບາດນີ້. ອ້າວ ຈະລ້າງດີໆ ແລ້ວກະອັນເອົາຜ້າ ອັນເປເປີທາວ ແລ້ວຊຸບໆ ອັນນ້ຳອອກ ແລ້ວລ້າງນ້ຳຮ້ອນຊະກ່ອນບາດລະ. ໂອ້ຍ ເຈົ້າອັນເອົາໄຟອັນ ເຈົ້າເປີດແຮງຫຼາຍ ເຈົ້າໄປທອດກຸ້ງບາດນີ້. ໂອ້ຍ ແລ້ວເອົາມາກິນກັບເຂົ້າຄຸກກະປິນ້ອງເອີຍ ແຊບຫຼາຍຕົວະ. ແລ້ວກະຫັ່ນແຕງກວານ້ອຍໆ ອ່ອນໆ ຫັ້ນເນາະ ກັບໝາກມ່ວງ. ໂອ້ຍ ແຕງກວານ້ອຍ ນ້ອຍໆ ຍາວໆ ນັ້ນ ຫັ່ນສະໄລສະໄລ ໂອ້ຍ ໄປກິນກັນນ້ອງເອີຍ. ໂອ້ຍ ຕາຍແລ້ວເນາະ ຂ້ອຍບັດນີ້ ຄັນຊິອອກລາຍການເປັນລົມໃນລາຍ ທອດໄຂ່ຄືຈະເອື້ອຍວ່າລະ ທອດໄຂ່ບາງໆ ແລ້ວກະຫັ່ນສະໄລສະໄລ ໄປກອງເອົາເຍາະເອງແຍ ໂອ້ຍ ໂອ້ຍ ກອງເອົາເຍາະເອງ ຈັ່ງໃດເດ ເຈົ້າຊິມາຍົວະໃຫ້ຂ້ອຍເປັນລົມໃນກາງເວທີນີ້ບໍ່ດຽວນີ້? ພີ່ສົມໃຈເອີຍ ຜູ້ເຖົ້າເຂົາວ່າ ຄັນມີຜູ້ເຖົ້າເຂົາຊິໄດ້ວ່າຈັ່ງໃດ? ພໍ່ໃຫຍ່ລາວມັກກິນບໍ່ ພີ່ສົມໃຈ? ບໍ່ກິນເລີຍ ອາຫານໄທກິນແຄ່ນັ້ນ ທີ່ເອື້ອຍບອກ ເອັກໂລ ຄັນຜູ້ອື່ນເຮັດລາວກໍບໍ່ກິນເອັກໂລນອກຈາກ ບັດພໍ່ໃຫຍ່ໜູຄືມັກແທ້ ເຂົ້າຄຸກກະປິນີ້. ໂອ້ຍ ເຂົ້າຄຸກກະປິມັນເຮັດງ່າຍ ເຈົ້າເຮັດເປັນແມ່ນບໍ່ລະ? ເຮັດເປັນຄະແນນ ອັນນີ້ແນວຊອບ. ເອີ ໂອເຄ ຄັນເຮັດເປັນແລ້ວກໍບໍ່ ສູດກໍບໍ່ເກັ່ງ ເອົາສູດພີ່ມາ ບອກສູດພີ່ມາ ເຂົ້າຄຸກກະປິອະ. ເອົາສູດເອື້ອຍ ມັນກະອັນ ຫຸງເຂົ້າແຂງແມ່ນບໍ່ພີ່? ນ້ຳມັນລົງ ບາດນີ້ກະເອົາອັນກຸ້ງ ເອົາອັນນັ້ນລົງໄປຜັດ ອັນກະປິນະ ຜັດ ຜັດ ຜັດໃຫ້ມັນຫອມໆ ແລ້ວກໍຈັ່ງເອົາເຂົ້າລົງ ຜັດ. ດ ຄ່ະ. ເຈົ້າເຮັດຈັ່ງຊັ້ນຄືເອື້ອຍບໍ່ລະ? ເຮັດແບບດຽວກັນນັ້ນລະຄ່ະ. ເອີ ມັນກໍເຂົ້າປົກກະຕິ ມັນກໍເຮັດແບບດຽວກັນລະ ມັນມີສອງຢ່າງດອກລະ. ເອົາ ບອກໄປຕົວະ ແບບວ່າເຜື່ອທ່ານຜູ້ຊົມທີ່ດູລາຍການຢູ່ ຈະໄດ້ໄດ້ສູດພີ່ໄປທຳກິນນະ ແຕ່ອັນນີ້ແຊບອີ່ຫຼີເດ້. ໂອ້ຍ ກໍຈະໄປຫາຢ່າຫວງສູດມັນເດ້ນະແມ່ເອີຍ. ຊິໄປຫວງສູດຈັ່ງໃດບອກ. ອັນນີ້ເພິ່ນໄປເຮັດຂາຍມັນຕັ້ງຫຼາຍໆບາດຕົວະນະ. ໂອ້ ເຈົ້າກໍຊິຫວງສູດເຈົ້າອີກຊັ້ນບໍ? ບອກໃຫ້ໝູ່ໃນຕົວະ ບາງເທື່ອເພິ່ນກໍຊິເປີດລາຍການແຂ່ງກັບໜູ. ບອກຈິງໆ ແລ້ວຜູ້ຈັດລາຍການອັນໜຶ່ງເນາະ ພີ່ສົມໃຈເນາະ ຂາຍຂ້າວນີ້ຢ່າງດຽວເລີຍ ເປັນໄງ? ເອີ ຂາຍຂ້າວຄຸກກະປິ. ອອກໃນລາຍການເລີຍ ໃຄຈະສັ່ງສົ່ງໄປ. ໃຊ່ ພໍດີຮ້ານແຕກທັງເນເບີຮຸດ ມີແຕ່ຝຣັ່ງແຖວນີ້. ເວົ້າເຖິງວ່າຄັນຢູ່ຄົນໄທຫຼາຍໆ ແລ້ວກໍແບບມີຄົນໄທ ຄົນອີສານ ຄົນນັ້ນ ຄົນລາວບ້ານເຮົາບໍ່ລະ ຫຼາຍໆນີ້ ພວກຫວຽດນາມນີ້ ພວກແກວນີ້ ໂອ້ຍ ນ້ອງເອີຍ ເຂົ້າຄຸກກະປິນີ້ຂາຍດີຂະໜາດວ່າ. ຂາຍດີ ແຕ່ຈິງໆ ພູດເບິ່ງແລ້ວນີ້ ບໍ່ວ່າໜ້າກິນເດ້ພີ່ ຟັງຊື່ມັນນີ້ນະ ບັດໄດ້ກິນແລ້ວ ໂອ້ຍ ມັນບໍ່ໜ້າກິນ ແຕ່ວ່າກິນເຂົ້າໄປແລ້ວມັນແຊບ. ບາງຄົນເກີດມາບໍ່ເຄີຍໄດ້ກິນດ້ວຍ ຄົນໄທອີສານນັ້ນລະ. ອາຫານສ່ວນມາກນີ້ເຄື່ອງກຸງເທບ ບໍ່ເຄີຍກິນກໍບໍ່ເຄີຍກິນເດີ ເຂົ້າຄຸກກະປິນີ້ ຊິບອກໃຫ້. ອາຫານ ແລ້ວເອົາໝາກນາວ ເອົາໝາກນາວບີບໃສ່ຄັກໆເນາະ ໂອ້ຍ. ເອີ ອັນບັກນາວຫຍັງ ອັນຄັນມີອັນບັກມ່ວງ ອັນອົມປ່ຽວອົມຫວານນີ້ແຮ່ງແຊບກວ່າບັກນາວອີກນ້ອງເອີຍ. ເຮັດນັ້ນຫັ້ນພາລົງຄໍລືດໆໂລດນະ. ໜູນະ ໄມ່ເອົາປ່ຽວຫວານນະ ໜູເອົາແບບແຂງໆ ເອົາແບບແຂງໆ ດິບໆເລີຍເດ້ ແບບປ່ຽວໆ ຄັກໆນີ້ແຫຼະ. ເອີ ນັ້ນແຫຼະ ແບບແຂງໆໜ້ອຍນະ. ລູກສາວ ເອົາແບບນິ້ມຫຼາຍ ເອົາແຂງໆຫັ້ນ ມາຝານປຽກຈັກສາມສີ່ໜ່ວຍ ຝານລົງນີ້ ໂອ້ຍ ມີບັກຖົ່ວດົງຖົ່ວດິນ ໂອ້ຍ ມີອັນໝູຍໍ ໝູຫຍອງ ໝູຫຍອງຫວານນັ້ນ ເອີ. ລູກໜູນະ ຄັນບໍ່ມີກໍເຮັດເອົາໝູຫວານນັ້ນ. ໝູຫວານໜູກໍເກັ່ງທຳອັນເນີ້ຍ. ລູກໜູເຂົາຊອບນະ ລູກໜູຂະໜາດໂຕທີ່ອາເມລິກາ ລູກຄົນໂຕນະ ມັນໄປມັນກິນແຕ່ອັນນີ້ທັງນັ້ນນະ. ເອີ ເພາະວ່າເຮົາເຄີຍໃຫ້ເຂົາເຈົ້າເຮັດໃຫ້ເຂົາເຈົ້າກິນເດ້. ເມຍເມືອງໄທເຮົາກໍບໍ່ລຳບາກເດ້ບາດນີ້ ເຂົ້າຄຸກກະປິມາຊິອຶດຊິຢາກວັນໃດກໍໄດ້ເມືອງໄທນະ. ຄ່ະ ໂອ້ຍ ໂຮງແຮມໃດເຂົາກໍເຮັດ. ຄັນໜູຢູ່ໃກ້ພີ່ນີ້ ກ່ອນຊິອອກລາຍການ ໜູກໍຕ້ອງໄປກິນກ່ອນຄູ່ມື້ລະນີ້. ເອີ ອັນຢູ່ເມືອງນອກນີ້ເຂົາກໍເຮັດແຫຼະ ເພາະວ່າຄົນໄທເຂົາມາເປີດແມ່ນບໍ່ລະ? ເປີດຢູ່ ຢູ່ LA ໄປກໍກິນປະຈຳພີ່. ເອີ ເຮົາກໍຈັ່ງວ່າແລ້ວ ມັນບໍ່ອຶດລະຢູ່ພີ້ ຂອງຂາຍດີດ້ວຍ ມັນບໍ່ມີເດ້ຢູ່ພີ້. ຂອງຂາຍດີ ຮ້ານ ເອົາ ຮ້ານທີ່ອະໄລນະ ຮ້ານລົດເດັດຢູ່ທີ່ LA ເອີ ໄປແລ້ວກິນຄ່ະ. ຢູ່ອັນຮອລລີວູດ ເອື້ອຍກໍໄດ້ໄປກິນນະ. ໂອ້ຍ ໄປກິນ ໜູພູດເຖິງວ່າຈະບິນໄປຊະບໍ່ນີ້ ວັນເກີດລູກ ແລ້ວບິນໄປກິນກັນ ໄປກິນ. ເອື້ອຍໄປເຮັດພາສປອດ ອີພາສປອດນະ ເອື້ອຍໄປແວ່ກິນຢູ່ອັນຮອລລີວູດນັ້ນແຫຼ້ວ. ໂອ້ ແມ່ນແລ້ວເນາະ ຕອນພີ່ຊິເມືອເມືອງໄທມື້ກີ້ນີ້ ພີ່ໄປຢູ່ LA ອາທິດໜຶ່ງເນາະ. ກ່ອນພຸ້ນ ກ່ອນພຸ້ນອີກ ເອື້ອຍໄປເຮັດອີພາສປອດນັ້ນນະ. ໂອ້ ພີ່ກໍຍັງຖືພາສປອດໄທຢູ່ຕົວະເນາະ. ຈ້າ. ໂອ້ຍ ໄມ່ຍອມຍົກສັນຊາດ ໂອນສັນຊາດບ້າງຫຼືໄງ? ໂອ້ຍ ກໍຍັງວ່າ ອັນ ມັນກໍ ເຮົາບໍ່ໄປຂ້າຜູ້ໃດ ໄປແທງຜູ້ໃດ ມັນກໍຢູ່ສະບາຍຢູ່ເດ້ລະ. ຫຼືເຂົາບໍ່ຮັບ ເຮັດສອບບໍ່ຜ່ານບໍ່ພີ່? ອັນໄປສອບເທື່ອໜຶ່ງມັນບໍ່ຜ່ານແລ້ວ ຄຽດໃຫ້ເຂົາບໍ່ໄປ. ມັນຊິເອົາຫຍັງເນາະ ກັບຄົນຕັບດຽວຫຼາຍເລີຍ. ເອົ້າ ເຈົ້າຄົນຕັບດຽວແລ້ວ ຈາກຜູ້ອື່ນເນາະ ເຂົາຊິມີຈັກຕັບ ເຂົາກໍມີຕັບດຽວເທົ່ານັ້ນເບິດຄູ່ຄົນນັ້ນຕົວະບໍ? ຈັ່ງວ່າແລ້ວ ອັນມັນ ອັນຜູ້ລາງຄົນເຂົ້າໄປ ເມັກຊິກັນເຂົ້າໄປ ເວົ້າພາສາອັງກິດກໍບໍ່ໄດ້ ມັນລະແພ້ ບາດເຮົາລະຕອບຢູ່ມອບໆ ອັນມີໂຕດຽວເນາະ. ອັນ my car late ແໝ ກໍມີໂຕ E ຊັ້ນເດ້ ເຂົາບໍ່ໃຫ້ແພ້. ເຈົ້າຄືບໍ່ເອົາຜົວເຈົ້າມານຳ ເຂົ້າມານຳ ເອົ້າ ມຶງຄືບໍ່ບອກກູ ກູຊິຮູ້ຕິວ່າຜົວເຂົ້າໄປນຳໄດ້ ວ່າຊັ້ນເນາະ. ໂອ້ຍ ບັກຫ່າບັກຕາເຂເອີຍວ່າ ມັນໄດ້ມາ ຫັ້ນແລ້ວ ເຈົ້າໄປດ່າເຂົາຈັ່ງຊັ້ນແຫຼະ ເຂົາຈັ່ງບໍ່ໃຫ້ເຈົ້າເຂົ້າແພສນະ ເຈົ້າຮູ້ບໍ່? ແຕ່ມັນວ່າບໍ່ ແກ້ແລ້ວ ແລ້ວສູນແລ້ວບາດນີ້ ໂອ້ ບັກສະວິດອ້າຍເອີຍ ວ່າຊັ້ນແລ້ວ. ບັກສະວິດອ້າຍຊັ້ນບໍ່ ຕາເຂເຂົາລຽກ ອັນຕາເຂເຂົາລຽກບັກສະ ຢູ່ໂນແຄດແມ່ ມັນວ່າຈັ່ງຊີ້ ບາດນີ້ຕອນມັນຍ່າງອອກມາເຊິ່ງ ໂອ້ ບັກຄອດອ້າຍເອີຍ ວ່າຊັ້ນແລ້ວ. ບັກຄອດອ້າຍ ສະວິດອ້າຍຊັ້ນບໍ່ ໄອ້ຄົນຕາເຂເຂົາລຽກສະວິດອ້າຍວ່າ ພີ່ ໜູຈະໄດ້ຈຳໄວ້. ເອີ ຄອດອ້າຍກັບສະວິດອ້າຍກັນດຽວກັນແລ້ວ. ໂອ້ຍ ຄົນນັ້ນ ກັບ ເພິ່ນ ກູບໍ່ຟັງຫຍັງແລ້ວວ່າຊັ້ນລະ. ໂອ້ ສະແດງວ່າດ່ານີ້ດ່າຕາມທີຫຼັງເນາະ ບໍ່ແມ່ນດ່າກ່ອນເນາະ. ເອີ ຄັນໄປດ່າເຂົາກ່ອນ ເຂົາກໍຊິບໍ່ເອີ້ນເຂົາໄປແທດຕົວະ ກໍເຂົາວ່າບໍ່ແທດດອກ And you come back, okay, I let you ແທດ next time ວ່າຊັ້ນ. Forget that ວ່າຊັ້ນເຖາະ. Forget it. ຕັ້ງແຕ່ຄານັ້ນມາກໍເລີຍບໍ່ເອົາຈັກເທື່ອຊັ້ນນີ້. ເອີ ຕັ້ງແຕ່ພຸ້ນມາບໍ່ກັບຄືນໄປອີກເລີຍ. ໄປຈັກໜ້ອຍໄປເຈີ ຕອນນັ້ນເອື້ອຍເຮັດງານຢູ່ໃນອັນ dining hall ຂອງທະຫານເດ້. ອ່າຮະ. ກະຄັນເຈົ້າບໍ່ເປັນ citizen ເຈົ້າເຮັດຂອງ airman ບໍ່ໄດ້ຊັ້ນເດ້. ໂອ້ ທຳມະດານີ້ພີ່ ຄັນມີສາມີເປັນ ບໍ່ເປັນຫຍັງ ເປັນທະຫານໄດ້ນະ ພີ່ເປັນທະຫານນີ້ໄປສອບ ໄມ່ຕ້ອງສອບ ແລ້ວເຂົາໃຫ້ automatically ເຂົາໃຫ້ເລີຍລະ. ເອີ ເຂົາບໍ່ໃຫ້ ອັນນີ້ບັກຕາເຂກໍຈັ່ງວ່າສູນໃຫ້ມັນຢູ່. ມັນຍັງຈຳໄດ້ຢູ່ເລີຍ ຮະ ຍັງຈຳໄດ້ມາເຖິງວັນນີ້ແຫຼະ. ກໍຈັ່ງວ່າສູນມັນຢູ່ຫັ້ນ. ຈັກປີຜ່ານມາແລ້ວນີ້ ເຈົ້າໄປສຳພາດນີ້? ໂອ້ 30 ປີ 30 ປີແລ້ວ. ໂອ້ໂຫ ພີ່ສົມໃຈນີ້ຄວາມຈຳດີເນາະ ຍັງຈຳໄດ້ 30 ປີ ໂອ້ຍ. ໄປໃໝ່ ໄປໃໝ່ພີ່ ໄປໃໝ່ ນັດເຂົາແລ້ວໄປໃໝ່. ໄອ້ຄົນນັ້ນ ໄອ້ຄົນຕາເຂມັນຄົງບໍ່ຢູ່ແລ້ວລະ ຫຼືມັນຕາຍໄປ. ເຂົາບອກແລ້ວລະ ໂຕນ້ອຍໆ ສູງໆ ວ່າອັນເມັກຊິກັນເຂົ້າໄປ ເວົ້າພາສາອັງກິດໂຕດຽວກໍບໍ່ໄດ້ ພັດແພດແໝ ກ່ອນໜ້າເອື້ອຍນະ. ຫ່ວຍ ບັດມັນເອີ້ນເອື້ອຍເຂົ້າໄປ ອີຫຍັງກໍໂອເຄຢູ່ ອັນຄັນມຶງໄປອັນມີວໍນີ້ ມຶງຊິໄປຂ້າວໍບໍ່ ໄປຢູ່ອັນ ຂອງເຈົ້າໄປຕອບແນວນັ້ນ ຄັນເຂົາວ່າມຶງຊິໄປຂ້າວໍໄປເຮັດນັ້ນ ເຈົ້າກໍວ່າໄປຢູ່ ກໍແມ່ນ ໄປ. ເອີ ຄັນບໍ່ວ່າໄປບໍ່ໄດ້ເດ້ ເຮົາຕ້ອງວ່າໄປເດ້ລະ. ຕົວະເຂົາ ເອີ ເອີ ເຂົາບອກວ່າຄັນມີວໍ ຄັນເຂົານີ້ນັ້ນ ເຈົ້າ ເຂົາສົ່ງເຈົ້າໄປ ເຈົ້າຊິໄປບໍ່ ເຢ ວ່າຊັ້ນເດ້. ໂອ້ຍ ປາກຫວານວ່າຊັ້ນ ບັດເຂົາບອກວ່າບໍ່ແພດ ໂອ້ຍ ບັດສະວິດອ້າຍ. ຫັ້ນແລ້ວ ເຈົ້າປາກຫວານໂພດ ມັນວ່າ ໂອ້ຍ ອີນາຍນີ້ຕ້ອງຂີ້ຕົວະແລ້ວລະ ເວົ້າຫວານຈັ່ງຊີ້ນະ. ໂອ້ຍ ເຄຍ ນ້ຳຕາຕົກໃນ ກູບໍ່ໄປແມ່ມຶງ ກູບໍ່ໄປອີກ ວ່າຊັ້ນແລ້ວ ບໍ່ໄປເລີຍ. ແຕ່ຈິງໆ ພາສປອດນະ ກໍພາສປອດໄທນະພີ່ ກໍ 10 ປີຄັ້ງໜຶ່ງໃຊ່ໄໝ ຕໍ່ 10 ປີແມ່ນບໍ່ພີ່? ຫື? ເອີ ບໍ່ແລ້ວ ດຽວນີ້ແຕ່ກີ້ 5 ປີ ດຽວນີ້ 8 ປີ ວ່າຈັ່ງຊັ້ນຕົວະ. ແຟນໜູເຂົາກໍຍັງບອກວ່າ ເອີ ຕໍ່ ແຕ່ບັດປະຊາຊົນເຂົາມີຢູ່ ເຂົາຫາກໂອນສັນຊາດ ທີແລກກໍວ່າບໍ່ຕໍ່ ແຕ່ໃບຂັບຂີ່ ບັດປະ ຊາຊົນໄທເລີຍ ໄປເຮັດ forever ເລີຍ. ເອີ ຂອງເຂົາສະໄໝນັ້ນກໍ forever ເລີຍເນາະພີ່ເນາະ ໃບຂັບຂີ່ກໍ forever ເອີ ໄມ່ຕ້ອງສອບອີກ. ບໍ່ ໃບຂອງໄທເຮົາແຫຼະ. ອືຮຶ ຈະຕະຫຼອດຊີບ ມັນຈະມີໃບຕະຫຼອດຊີບ. ເອີ ມີໃບຕະຫຼອດຊີບ ອັນຂອງໄທເຮົາດຽວນີ້ ຄັນອາຍຸບໍ່ 60 ກໍເຂົາບໍ່ໃຫ້ເດ້ລະ. ໂອ້ ແລ້ວພີ່ 60 ຫຼືຍັງຕອນນີ້? ເອື້ອຍ 67 ແລ້ວເດ້ຈ້າ. ໂອ້ 67 ຍັງສຽງແວວໆ ແປວໆ ປານນີ້. ຈ້າ ເອື້ອຍ 67 ປີໜ້າກໍ 68 ແລ້ວ. ໄປສະຫຼອງທີ່ໄຫນອະ? ໄປເມືອງໄທບໍ? ໂອ້ຍ ໄປຢູ່ບ້ານນີ້ແລ້ວນ້ອງເອີຍ ໄປລ້າງໄປຜານມັນມາໝົດແລ້ວ ມັນຈະໄປອີກບໍ່ໄດ້ລະ. ເອົ້າ ຈັ່ງໃດວ່າຈັ່ງຊັ້ນ ເຂົາບໍ່ໃຫ້ຈະໄປແລ້ວຫວາ? ພໍ່ໃຫຍ່ລາວບໍ່ໃຫ້ໄປແລ້ວ ໄປຜູ້ດຽວບໍ່ໄດ້ແລ້ວ ເຖົ້າປານນີ້ ລາວຢ້ານໄປຕົກໄປເຈັບນັ້ນລະ ເພາະວ່າເອື້ອຍບໍ່ຄືເກົ່າເດ້. ເອົ້າ ເປັນຈັ່ງໃດຈັ່ງວ່າ ປ່ຽນແປງ ມັນນັ້ນ ເອື້ອຍບໍ່ເຄີຍວຽນຫົວ ເອື້ອຍໄປຖ້ຽວນີ້ເອື້ອຍວຽນຫົວນະ. ມັນຮ້ອນມາກບໍ່ພີ່? ຮະ? ມັນຮ້ອນຫຼາຍຊ່ວງເຈົ້າໄປບໍ່? ໄປຢູ່ໃນເຄື່ອງບິນແໝ ຕອນເຄື່ອງບິນຊິລົງ ອັນຈອດເມືອງໄທແໝ ວິນປັບ ໂອ້ຍ ຮາກເລເລີຍແລ້ວ. ເອົ້າ ແລ້ວເຂົາບໍ່ເອົາວິວແຊ ເອົາແອມບິລັງມາຮັບເຈົ້າບໍ່? ບໍ່ເອົາ ຢູ່ໃນເຄື່ອງບິນ. ໂອ້ ບໍ່ທັນໄດ້ລົງ ເອີ. ໂອ້ ໄປຜູ້ດຽວເດ້ເນາະ. ແຕ່ໂຕຮັບແລ້ວ ອັນທີ່ເຂົາມີຖົງໃຫ້ ເອື້ອຍກໍຮັກໄດ້ຫັ້ນ ແລ້ວກໍມັນກໍບໍ່ວຽນຫົວວຽນຫຍັງບັດນີ້. ໂອ້ ໄປຄົນດຽວເນາະ. ມັນກໍບໍ່ເປັນຫຍັງ ມັນກໍໂອເຄ ແຕ່ວ່າຄັນຕໍ່ໄປນີ້ກໍໄປຜູ້ດຽວ ຄັນບໍ່ມີຫຼານມີລູກໄປນຳກໍບໍ່ຢາກໄປ. ຈະວ່າອະໄລພີ່ 67 ຄັນມີໝູ່ທີ່ໄວ້ໃຈກັນໄດ້ ໄປນຳກັນກໍໂອເຄ ຈັ່ງຊັ້ນນະ. ຈະວ່າອີ່ຫຍັງ ແຕ່ພີ່ 67 ເນາະ ຊິບໍ່ວິນເນາະ ແຕ່ໜູ 40 ນີ້ 40 ບໍ່ທັນຮອດ 7 ຊ້ຳ ໜູກໍຍັງໄປຜູ້ດຽວຍັງບໍ່ກ້າໄປ. ຜົວບໍ່ພາໄປກໍບໍ່ກ້າໄປເດ້. ມັນມີຢາແກ້ແພ້ ຢາດົມເດ້ ພີ່ກໍບໍ່ເອົາໄປບໍ? ລູກສາວໄປສົ່ງຂຶ້ນເຄື່ອງບິນແລ້ວກໍໄປເລີຍເອື້ອຍ. ຢາແກ້ແພ້ ຢາດົມອີ່ຫຍັງກໍບໍ່ໄດ້ເອົາໄປບໍພີ່? ບໍ່ ບໍ່ ເອື້ອຍບໍ່ເຄີຍເປັນຫັ້ນນະ ເອື້ອຍບໍ່ເຄີຍເຈັບ ເຄີຍຊິມາອ້ວກມາອາກນັ່ງເຄື່ອງບິນນະ. ໂອ້ ແໝ ພີ່ຕອນນີ້ມັນກໍ 67 ແລ້ວ. ໄປທ່ຽວນີ້ ໄປທ່ຽວທີ່ກັບມາຕອນທີ່ລົງເມືອງໄທນະ ຕອນມັນນັ້ນແລ່ນນັ້ນນະ ຫ້ວຍ ອຶບເລີຍແລ້ວ ເບີ ພາກເຕະເລີຍແລ້ວ ແຕ່ວ່າຕອນມາບໍ່ເປັນຫຍັງເດ້ບາດນີ້. ເຈົ້າເປັນ ຄືເພິ່ນອີກໃກ້ ເຂົາບໍ່ແມ່ນຈັດຂະບວນ ເຈົ້າເປັນຈັ່ງຊັ້ນ ເຂົາບໍ່ໄດ້ຈັດຂະບວນມາຮັບເຈົ້າ ເຂົາຊິວ່າ ໂອ້ ພະລາຊິນີມາແລ້ວເນາະ ຊິວ່າແລ້ວເນາະ. ມາຕົວະ ມາເຕັມເລີຍ ນ້ອງພວກກັນ ງວດນີ້ບໍ່ຫຼາຍປານໃດ ງວດກ່ອນນັ້ນຊິຫຼາຍຄັກ. ເອົາລົດເມ ເໝົາລົດເມມາແຕ່ອຸດອນພຸ້ນເລີຍບໍ? ບໍ່ ນ້ອງສາວເອື້ອຍຢູ່ໃນກຸງເທບຕົວະ. ໂອ້ ແລ້ວພີ່ ນ້ອງສາວເອື້ອຍເປັນອັນມີບິດສະເນສ ມີຮ້ານຢູ່ໃນກຸງເທບ. ໂອ້ ທີ່ວ່າໄປຂາຍໝາກໄມ້ຊ່ອຍເຂົາຢູ່ສຸຂຸມວິດຫັ້ນບໍ? ເຂົາຂາຍບໍ່ໄດ້ກໍພາກັນນັ່ງກິນຂອງເຂົາເບິດຫັ້ນຫວາ? ໄປນັ່ງກິນອັນບັກເງາະໜ່ວຍລະອັນ 2,000 ບາດນຳເຂົາຫັ້ນແຫຼ້ວ. ໝາກອັນນັ້ນແໝ ໝາກອັນທຸລຽນແໝ ຕອນເອື້ອຍໄປມັນບໍ່ມີຜົນລະໄມ້ເດ້ລະ. ໂອ້ ແມ່ນລະ ພີ່ໄປໜ້າໜາວ. ບໍ່ມີ ພວກໝາກເງາະໝາກຫຍັງນີ້ກໍມີຢູ່ ຫາກແພງຫຼາຍວ່າຊັ້ນເຖາະ. ມັນໄປຍາມໜ້າໜາວເດ້. ໄປໜ້ານີ້ເບິ່ງແນ່ ຖືກເປັນຫຍັງເອີ. ໂອ້ຍ ຖືກ ບໍ່ຕ້ອງໜ້ານີ້ດອກ ບໍ່ຕ້ອງໄປ ຢູ່ນີ້ນີ້ກໍກ່ອງໜຶ່ງມີແຕ່ 10 ກວ່າດອນໜຶ່ງ. ເຫັນບໍ່ ຕອນເອື້ອຍໄປນະ ໂອ້ຍ ອີ່ຫຍັງກໍບໍ່ມີ ໝາກລຳໄຍກໍບໍ່ມີ ກໍແພງ ມີຢູ່ຫາກແບບແພງຫຼາຍນະ. ໜູຈັ່ງວ່າໜູໄປຊ່ວງເດືອນເມແມ່ພີ່. ນ້ອງສາວຂາຍ. ໂອ້ ແມ່ນລະ ຊ່ວງນັ້ນພີ່ຕ້ອງໄປເດືອນພຶດສະພາ. ເດືອນໜ້າໜາວແລ້ວເອື້ອຍໄປນະ. ໄປຊ່ວງນັ້ນຕົ໋ວກໍແພງ ອະໄລກໍແພງ. ກໍຍັງວ່າ ຜູ້ໂລກໄປກໍຍັງວ່າ ໂອ້ຍ ຈົນເສຍເສັ້ນ. ເສຍເສັ້ນຈັ່ງໃດເນາະ? ເສຍເສັ້ນແລ້ວ ອີ່ຫຍັງກໍບໍ່ໄດ້ກິນ. ໂອ້ຍ ຊິໄປກິນເຖາະເນາະ. ໄປກິນຢູ່ຫູສະຫຼາມຖ້ວຍລະ 500. ໜູກໍກິນມາແລ້ວ ໂອ້ຍ ບໍ່ມັກ ບໍ່ແຊບ. ໄປກິນຢູ່ທີ່ອະໄລນະ ທີ່ອະໄລ ທີ່ໄປກິນກັບແມ່ ໄປກິນຢູ່ທີ່ອະໄລນະ ທີ່ເຂົາ ທີ່ໄຊນາທາວອະ ທີ່ມັນຂາຍທອງເຍີະໆ ຈຳໄມ່ໄດ້. ຄັນໄປກິນຢູ່ພັດຕາຄານໃຫຍ່ໆນັ້ນ ຖ້ວຍໜຶ່ງອັນ 1,000 ບາດ. ໄມ່ໄດ້ ພັດຕາຄານໃຫຍ່ໆກິນບໍ່ໄດ້ດອກພີ່. ຖ້ວຍລະ 1,000 ບາດ. ຂອງພີ່ເພິ່ນສົ່ງອອກໄປແລ້ວບໍ່ນີ້ເນາະ ເສື້ອພີ່ນະ? ຢ້ານແມ່ນເພິ່ນສົ່ງແລ້ວຕິ ມື້ອື່ນ. ເສື້ອທີ່ຂອງແຖມນັ້ນເປັນໂຕເປັນໄອ້ນີ້ນະ. ເບິ່ງໂດ ຢາກເບິ່ງເສື້ອຂອງແຖມບໍ່? ເບິ່ງໂດ ເຈົ້າເອົາສີ ໃຫ້ເບິ່ງແດ່ ເຫັນວ່າກະໄດ້. ສີຊົມພູແມ່ນບໍ່ພີ່? ສີຫຍັງກະເອົາ ບໍ່ຕ້ອງໃຫ້ຫັ້ນນະ. ສີຊົມພູ ເພາະວ່າພີ່ຫັ້ນຄົນສີບໍ່ຄ່ອຍຂາວ. ນີ້ໜູເອົາສີນີ້ ໜູເອົາສີ ສີບັກຫຼ້າ ສີຊົມພູຫາຍາກຫັ້ນລະ. ນີ້ແຫຼະ. ໂອ້ ໜູເອົາໂຕນີ້ໃຫ້ພີ່ນີ້ ເອົາມາເບິ່ງ ເພິ່ນຊິເບິ່ງໂຕຂອງແຖມນີ້ ມັນງາມ ອັນນີ້ນະ. ຄັນໜູເລືອກໃຫ້ລະງາມໂລດລະ. ຄັນ ເພິ່ນວ່າອັນຊົມພູຄັກແທ້ນ້ອງຫຼ້າ. ຈິງໆ ມັນບໍ່ແມ່ນຊົມພູ ມັນກໍຊົມພູອ່ອນໆນະ ອີກຕົວໜຶ່ງ. ອັນນີ້ມັນຊົມພູໂພດ ຂ້ອຍບໍ່ເອົາເຈົ້າດອກ ເຈົ້າບໍ່ແມ່ນຄົນຂາວ. ບໍ່ ບໍ່ແມ່ນຄົນຂາວ ອັນຄົນດຳສອງສີ. ໂອ້ ພີ່ມັກສີຫຍັງ? ເອົາ ພີ່ບອກໜູມາເອງ. ອັນນີ້ມັນມີສີຟ້າ ສີຄັກປານນັ້ນ ຫຼືວ່າກໍໄດ້ ມັນມີສີຟ້າ ມີສີຊົມພູ ມີສີນົກຍູງນີ້ ສີນ້ຳຕານ ນ້ຳຕານກໍໄດ້. ໂອ້ຍ ສີເຈົ້າເປັນສີນ້ຳຕານແລ້ວ ເຈົ້າຍັງຊິມາເອົານ້ຳຕານໃສ່ອີກວ່າ ເຂົາກໍຊິມອງບໍ່ເຫັນໜ້າເຫັນຕາເຈົ້າແລ້ວເນາະ. ນັ້ນລະ ນັ້ນລະ ເຈົ້າ ນີ້ລະງາມ ບໍ່ເປັນຫຍັງ ເພິ່ນໃຫ້ຫຍັງກໍເອົາທັງນັ້ນລະ ເອົາມາໂລດ. ສີນ້ຳຕານ ເທື່ອໜ້າຕົວເອງສີນ້ຳຕານ ຕົວເອງກໍຕ້ອງໃສ່ສີສົດໃສແມ້. ຈ້າ ນັ້ນລະ ສີນີ້ລະ ສີ my favor ລະນີ້ ສີ my favor ຄືກັນລະນີ້ນະ. ສີ my favor ລະ. ເອີຍ ຊິອອກໄປຫາກິນເຂົ້າຄຸກກະປິກ່ອນເດີບັດນີ້ເດີ. ອອກລະບໍ່? ຫ້ວຍ ຢາກກິນເຂົ້າຄຸກກະປິ ກໍຊິໄປຕະຫຼາດໄປຫາຊື້ຂອງມາຜັດກິນແລ້ວມື້ແລງນີ້ຂ້ອຍ. ເນາະ. ເນາະ ເຈົ້າກໍໄປຫາ ເຈົ້າກໍໄປຫາມາກິນຄືກັນ. ເວົ້າແທ້ວ່າດີ ວັນນີ້ມັນວັນພະລືຫັດເນາະ ວັນພະລືຫັດ ກິນໝົກແປ້ງໝົກປາ ໂອ້ຍ ແຊບ ແຊບ ແຊບຫຼາຍ. ຫາ ເວົ້າອີກແລ້ວ ໝົກປາແຮງແນວມັກ ພັດຍວດ. ອັນປາອັນນັ້ນແມ່ນລະ ປາຕະລະເປຍລະ ເອົາມາສະໄລ ສະໄລບາງໆ ແລ້ວກໍເຮັດໝົກຫັ້ນນະ. ໂອ້ຍ ເວົ້າເປັນຕາແຊບ ໃສ່ຜັກອັນນັ້ນບໍ່? ໃສ່ຜັກອີ່ຕູ່ ຜັກນາງຕູ່ ຜັກອີ່ຕູ່ ຜັກນາງຕູ່ກໍໃສ່. ໂອ້ຍ ຜັກອີ່ຕູ່ເອື້ອຍເປັນພັນໆ ຢູ່ຫຼັງບ້ານນັ້ນ ເປັນພັນໆຕົ້ນ. ໂອ້ ຂ້ອຍຊິຂີ່ຍົນໄປຫາເກັບເອົາຜັກຢູ່ເຮືອນເຈົ້າລະ ສ່ຳດອກ. ໂພດຫຼາຍໂພດ ຜັກກະຖິນນັ້ນ ແບບຜັກກະຖິນອ່ອນເຕັມຢູ່ຫັ້ນ. ໄປນັ່ງກິນຕຳບັກຫຸ່ງຢູ່ນຳເຈົ້າພຸ້ນເນາະ. ເຮົາມາໂລດ ເຮືອນຫຼັງນ້ອຍກໍບໍ່ສົນດອກ ນ້ຳໃຈໃຫຍ່ຢູ່ ໃຈໃຫຍ່ຢູ່ ເຮືອນຫຼັງນ້ອຍກໍຢ່າມັນເຖາະ. ຊິໄປຫາແຖວນັ້ນບໍ່ ມີໝູ່ຢູ່ຫັ້ນຢູ່. ມື້ອື່ນມາເວົ້າເລື່ອງໝົກປາຕໍ່ເນາະ ພີ່ສົມໃຈເນາະ. ຈ້າ. ເຈົ້າມີອາຫານຫຍັງ ເຈົ້າມີເມນູຫຍັງ ມື້ອື່ນໂທເຂົ້າມາເວົ້າໃຫ້ຟັງເດີ. ມື້ອື່ນເມນູຫຍັງລະຕິ? ອ່າຮະ. ຈະເຮັດອັນຍຳແໜມ. ໂອ້ຍ ເອົາເມນູນັ້ນມາມື້ອື່ນເນາະ. ໂອ້ຍ ອັນຍຳແໜມ ອັນເອື້ອຍ ຄັນຂອງເອື້ອຍນີ້ ຄັນເຈົ້າໄດ້ກິນນີ້ບໍ່ ເຈົ້າ. ມື້ອື່ນເດີ ຢ່າຊິຟ້າວເວົ້າ ເຄັດລັບເກັບໄວ້ມື້ອື່ນ. ໂອເຄ. ໄດ້ຍິນບໍ່? ມື້ອື່ນນີ້ຊິໄປຫາກິນເຂົ້າຄຸກກະປິກ່ອນ. ໂອເຄ ພີ່ສົມໃຈ ໂຊກດີເດີມື້ນີ້ເດີ. ໂອ້ຍ ເວົ້າກັນນ້ຳລາຍຈົນໄຫຼ. ຈ້າ. ໂອເຄ ໂຊກດີເດີ ພີ່ສົມໃຈ. ໂອເຄຄ່ະ. ສວຍວັນສວຍຄືນ ລ່ຳລ່ຳລວຍລວຍ. ສະຫວັດດີຄ່ະ ຂອບຄຸນຄ່ະ. ເມື່ອກີ້ນີ້ກໍມີເອື້ອຍສົມໃຈເພິ່ນໂທເຂົ້າມາເນາະ ເພິ່ນຊິຊື້ສັ່ງຂອງເຂົ້າມາປະຈຳຕັ້ງແຕ່ກີ້ເນາະ ຕັ້ງແຕ່ເຮົາເປີດຊ່ອງມື້ທຳອິດ ເອື້ອຍສົມໃຈນີ້ ຜູ້ທຳອິດທຳອໍ ເພິ່ນໂທມາສັ່ງຊື້ຂອງເຮົາຢູ່ປະຈຳເນາະ. ບັດມື້ນີ້ນີ້ຊິບໍ່ຂາຍໃຫ້ເພິ່ນລະ ຊິໃຫ້ເພິ່ນເປັນຜູ້ເວົ້າສູດເລື່ອງອາຫານໃຫ້ຟັງເນາະ. ກໍພໍດີເວົ້າເລື່ອງແກງໜໍ່ໄມ້ ເພິ່ນກໍໂທມາເລື່ອງແກງໜໍ່ໄມ້ເນາະ ເອື້ອຍນິດ ເອື້ອຍນິດເຮົາກໍໄດ້ເນາະ. ມື້ນີ້ເນາະ ຂ້ານ້ອຍກໍບໍ່ ສ່ວນຫຼາຍຂ້ານ້ອຍເວລາອອກລາຍການເນາະ ຂ້ານ້ອຍຊິບໍ່ໄດ້ເອົາສິນຄ້າ ເອົາເສື້ອຜ້າມາໂຊໃຫ້ທ່ານຜູ້ຊົມເບິ່ງຫຼາຍປານໃດເນາະ ເພາະວ່າຂ້ານ້ອຍ ຕອນເວລາບ່າຍ 2 ໂມງ ບ່າຍ 3 ໂມງ ຂ້ານ້ອຍຊິມີບລັງກາໂຊ. ບລັງກາໂຊນີ້ທ່ານຜູ້ຊົມ ຊິມີສິນຄ້າຫຼາຍຢ່າງທີ່ໂຊໃຫ້ທ່ານຜູ້ຊົມເນາະ. ຂອງຂ້ານ້ອຍນີ້ສ່ວນຫຼາຍມາ ຊິເອົາມາໂຊໃຫ້ຫ້ອຍໃຫ້ທ່ານຜູ້ຊົມຊື່ໆເນາະ ນອກຈາກທ່ານຜູ້ຊົມທີ່ໂທເຂົ້າມາຫາຂ້ານ້ອຍກ່ອນເນາະ ວ່າຢາກເບິ່ງສິ້ນ ຢາກເບິ່ງ ແຕ່ມື້ນີ້ທ່ານຜູ້ຊົມຫຼາຍໆທ່ານເພິ່ນຢາກເບິ່ງສິ້ນ ເປັນຊຸດແຕ່ງງານ ເປັນຊຸດຫຼາຍໆແບບເນາະ ເພິ່ນຢາກເບິ່ງ ຂ້ານ້ອຍກໍເລີຍໄດ້ເອົານຳສະເໜີເນາະ ນຳສະເໜີ ເພາະວ່າຊິມີດອງຫຼາຍເນາະ ແລ້ວກໍຫຼາຍໆທ່ານທີ່ສັ່ງໄປແລ້ວ ກໍຕັດແລ້ວເນາະ ໃກ້ຊິແລ້ວແລ້ວເນາະ. ທ່ານຜູ້ຊົມທ່ານໃດທີ່ສົນໃຈກໍສາມາດໂທຫາຂ້ານ້ອຍໄດ້ເລີຍເນາະ ບໍ່ວ່າເລື່ອງສະໝຸນໄພ ຫຼືເລື່ອງເສື້ອຜ້າຊັມເມີ ຫຼືເລື່ອງເສື້ອຜ້າໄໝ ຫຼືເຮົາຊິໃຫ້ເຮົາອອກແບບເປັນຊຸດແຕ່ງງານ ຫຼືຊຸດເຈົ້າສາວ ຫຼືຊຸດເຈົ້າພາບ ເຮົາກໍຊິຈັດເປັນຊຸດມາໃຫ້ທ່ານຜູ້ຊົມເນາະ. ແຕ່ສຳລັບມື້ນີ້ຂ້ານ້ອຍກໍຂໍຂອບອົກຂອບໃຈທຸກໆສາຍທີ່ໂທເຂົ້າມາ ແລ້ວກໍແທັກທີ່ສັ່ງຂອງເຂົ້າມາທາງເຟສບຸກເນາະ ຫຼືວ່າທາງເວັບໄຊຂອງເຮົາ ກໍຂໍຂອບອົກຂອບໃຈເປັນຢ່າງສູງເຊັ່ນກັນເນາະທ່ານຜູ້ຊົມເນາະ. ແຕ່ເວລາ 7 ໂມງຫາ 9 ໂມງ ຊິເປັນລາຍການຕີຄ້ອງຫ້ອງເປົ່າຂອງພໍ່ຍອດຊາຍ ໝາກມ່ວງຍອດບົກນັ້ນເອງ. ຂໍໃຫ້ທ່ານຜູ້ຊົມຄອຍຕິດຕາມລາຍການຂອງເພິ່ນເນາະ ເພິ່ນຊິເວົ້າກ່ຽວກັບເລື່ອງສະໝຸນໄພເນາະ. ແຕ່ຕອນນີ້ຂ້ານ້ອຍກໍຍັງແຈ້ງທ່ານຜູ້ຊົມຢູ່ວ່າສະໝຸນໄພ ຊາຍັງບໍ່ທັນເຂົ້າມາເນາະ ເຂົ້າມາແຕ່ຊາໝາກນັດເນາະ ເພາະວ່າຊາໝາກນັດເຮົາຊິສັ່ງເຂົ້າມາຫຼາຍ ເພາະວ່າທ່ານຜູ້ຊົມຫຼາຍໆທ່ານກໍມີລະບົບຂັບຖ່າຍບໍ່ຄ່ອຍດີກັນເນາະ ຂ້ານ້ອຍກໍເລີຍໄດ້ນຳເຂົ້າມາເນາະ. ສຳລັບມື້ນີ້ຂ້ານ້ອຍ ເດືອນ ໄຊຍະວົງ ແລະ ທີມງານລາວແພລເນັດທີວີ ກໍຊິຂໍລາທ່ານຜູ້ຊົມໄປກ່ອນ. ພົບກັບຂ້ານ້ອຍອີກມື້ອື່ນເນາະ ມື້ອື່ນຕອນບ່າຍ 5 ໂມງເນາະ ແລ້ວກໍບ່າຍ 2 ໂມງກະນາງບລັງກາເພິ່ນກະຊິ ບ່າຍ 3 ໂມງເພິ່ນກະຊິໄດ້ມາອອກເນາະ ແຕ່ມື້ນີ້ເພິ່ນບໍ່ໄດ້ມາອອກລາຍການ ເພາະວ່າເພິ່ນມີທຸລະຂອງເພິ່ນເນາະ ເພິ່ນກະບໍ່ໄດ້ມາອອກເນາະ. ກະຈັ່ງໃດກໍແລ້ວແຕ່ເນາະ ທ່ານຜູ້ຊົມກະໃຫ້ຕິດຕາມລາຍການຂອງຂ້ານ້ອຍເວລາ 11 ໂມງເຊົ້າ ມື້ອື່ນ 11 ໂມງເຊົ້າ ພໍ່ຍອດຊາຍກໍບໍ່ໄດ້ອອກ ມື້ແລງເພິ່ນຊິອອກເລື່ອງສະໝຸນໄພ ແຟນລາຍການກ່ຽວກັບສະໝຸນໄພ ຜູ້ຮັກສະໝຸນໄພເນາະ ກໍຕິດຕາມລາຍການພໍ່ຍອດຊາຍໄດ້ເນາະ. ສຳລັບມື້ນີ້ຂ້ານ້ອຍຂໍໃຫ້ທ່ານຜູ້ຊົມ ວິງວອນສິ່ງສັກສິດທັງປວງ ຈົ່ງ ອວຍພອນທ່ານຜູ້ຊົມ ແລະ ຄຸ້ມຄອງທ່ານຜູ້ຊົມ. ຂໍໃຫ້ທ່ານຜູ້ຊົມທຸກທ່ານ ຈົ່ງຫາຍຈາກໂລກໄພໄຂ້ເຈັບ, ປາສະຈາກໂລກໄພໄຂ້ເຈັບເນາະ, ແລ້ວກໍຂໍໃຫ້ລູກຫຼານຂອງທ່ານຜູ້ຊົມທຸກໆທ່ານ ຈົ່ງນຳຕັ້ງແຕ່ຄວາມສຸກມາໃຫ້ທ່ານຜູ້ຊົມເນາະ. ສຳລັບມື້ນີ້ ຂ້ານ້ອຍຂໍໃຫ້ທ່ານຜູ້ຊົມທຸກໆທ່ານຈົ່ງໂຊກດີ.